ܫܠܡܐ ܥܠܝܟܘܢ ܦܪ̈ܓܢܐ ܡܝܩܪ̈ܐ. 10 ܝܪ̈ܚܐ ܫܦܝܥ̈ܐ ܥܠ ܐܘ ܩܡܐ ܥܡܢܝܐ ܕܒܕܠܐ ܒܘ ܐܬܪܐ ܕܣܘܪܝܐ. ܐܠܦ̈ܘܝܐ ܕܩܛܝ̈ܠܐ ܒܝܢ ܕܘ ܥܡܐ ܘܕܘ ܓܝܣܐ. ܘܚܪ̈ܢܐ ܗܘܢ ܚܒܝܫܘܝܐ ܘܐܠܦ̈ܘܐ ܕܟܬܢ̈ܐ ܡܣܟܪ̈ܐ. ܐܕܝܘܡܐ ܘܒܬܪ 300 ܝܘܡ̈ܐ ܥܠ ܐܘ ܩܡܐ ܕܣܘܪܝܐ، ܗܝܫ ܐܝ ܨܘܪܬܐ ܠܐ ܐܬܝܐ ܩܪܚܬܐ. ܠܐ ܐܝ ܫܘܠܛܢܘܬܐ ܩܕܝܪܐ ܒܚܝܠܝܕܐ ܕܡܛܦܝܐ ܐܘ ܩܘܡܢܐ، ܘܠܐ ܐܝ ܣܩܒܠܝܘܬܐ ܩܕܝܪܐ ܒܦܠܚܢܝܕܐ ܕܡܢܦܠܐ ܐܘ ܛܟܣܐ ܕܒܫܐܪ ܐܠܐܣܕ. ܡܢ ܟܘܐ ܒܣܘܪܝܐ، ܡܢ ܟܕ ܐܡܛܐ ܐܘ ܫܘܚܠܦܐ ܠܘ ܐܬܪܢܐ؟ ܩܝ ܐܘ ܛܟܣܢܐ ܛܘܝܐ ܐܝܠܝܢܐ ܠܘ ܥܡܝܕܢ، ܘܩܝ ܟܒܥܝܢܐ ܡܫܚܠܦܝܢܐ ܠܗ؟ ܟܝܒܗ ܐܘ ܕܝܟܬܬܘܪ ܬܘܐ ܛܘܐ ܘܟܝܢܐ؟ ܡܢ ܟܝܒܗ ܕܕܒܐ ܐܙܕ ܩܝܕܢ، ܐܝ ܣܩܒܠܝܘܬܐ ܐܘ ܐܘ ܛܟܣܐ؟ ܟܕ ܡܢܣܝܢܐ ܕܡܦܢܝܢܐ ܥܠ ܫܘܐܠܢ̈ܐ ܘܫܘܐܠ̈ܐ ܚܪ̈ܢܐ غير ܡܢܗ ܒܝ ܬܚܪܙܬܝܬܢ ܕܐܕܝܘܡܐ، ܥܡܝ ܟܝܬܘ ܒܘ ܣܬܘܕܝܘ ܕܐܣܝܪܝܐ TV ܬܪܝ ܕܝܦ̈ܐ ܡܝܩܪ̈ܐ، ܐܘ ܕܝܦܝܕܝ ܐܘ ܩܡܝܐ ܡܝܩܪܐ ܣܥܝܕ ܝܠܕܙ، ܐܘ ܡܫܬܐܠܢܐ ܕܝ ܡܛܟܣܬܐ ܐܬܘܪܝܬܐ ܕܝܡܘܩܪܛܝܬܐ ܦܪܥܐ ܕܣܘܝܕ، ܒܫܝܢܐ ܡܠܦܢܐ، ܘܡܝܩܪܐ ܨܠܝܒܐ ܡܘܪܕ ܟܬܝܘ ܚܕ ܡܕܢܚܢܐ ܡܘ ܐܬܪܐ ܕܣܘܪܝܐ. ܒܫܝܢܐ ܒܬܪܟܘ ܕܝܦܝܕܝ ܡܝܩܪ̈ܐ. ܡܠܦܢܐ، ܟܒܢ ܒܕܝܢܐ ܗܘܟܐ، ܡܢ ܟܘܐ ܒܐܬܪܐ ܕܣܘܪܝܐ ܐܕܘ؟ ܝܥܢܝ ܒܚܙܝܬܝܕܝ ܟܬܘܐ ܒܝ ܝܘܡܐ ܩܡܝܐ مطالب ܕܢܘܫ̈ܐ حق ناحية ܝܠܗ ܓܕܕ. ܩܝ ܗܘܝ بشكل خاص ܝܥܢܝ ܐܝ حكومة ܕܫܦܝܥܐ ܝܥܢܝ ܡܝ ܩܡܬܐ، ܦܝܫܘ ܒܠܟܐ 10 ܫܢ̈ܐ ܡܕܝ ܐܘ 7، 8 ܫܢ̈ܐ، ܘܠܐ ܗܘܝܘ ܡܘܪܘ ܠܙܪܥܐ، ܠܐ ܗܘܝܘ ܡܘܪܘ ܠܢܘܫ̈ܐ ܕܟܬܢ̈ܐ ܒܩܪܝ ܝܘܬܐ ܒܘܗܢܘ. ܦܗܘܝ فقرية ܗܘܝ ܗܢܘ، ܘܟܘܕܥܝܢܐ ܐܚܢܐ ܐܝ ܐܢܘܫ̈ܐ ܐܘ ܥܠܡܐ ܕܣܘܪܝܐ غلبة ܟܙܝܕܝ ܝܥܢܝ. ܦܐ ܐܘ ܡܕܝ ܕܟܢܘܦܩ ܡܝ ܝܪܥܘܣܬܢܐ ܠܟܡܟܦܐ ܐܠܗ، ܐܝܕܐ ܡܕܠܢ، ܝܥܢܝ ܡܕܠܢ ܒܚܙܝܬܝܕܢ إنه ܡܛܪܘ ܠܐܬܝ، ܡܕܝ ܠܐܬܝ، ܘܟܝܬܘ فساد غلبة. ܟܝܬܘ فساد غلبة. ܐܝ دولة ܕ48 ܫܢ̈ܐ ܦܪܬܝ ܚܕ ܚܘܟܡ ܠܗ، ܓܬܘܐ فساد، corruption ܚܘܬ ܟܡܝ ܓܬܘܐ ܐܝܒܐ. ܦܐ ܟܘܡܢܘ ܒܣ ܡܢܝܘ ܐܝ ܐܘ ܩܛܪܘ ܪܒܘ ܐܝ ܟܘܝܘ، إنه ܐܡܐ طالبܢ̈ܐ ܕܢܘܫ̈ܐ ܕܟܬܘܝܢܐ حق ܒܝ ܩܡܝܬܘ، ܚܙܝܠܢ إنه ܟܝܬܘ ܓܒ̈ܐ غلبة ܥܒܝܪܝ ܐܥܠܝܗ ܘܐܒܝܥܝ ܪܘܚܝ ܥܠ ܐܡܐ طالبܢ̈ܐ ܘܣܝܡܝ ܡܕܝ ܚܪܢܘ، ܟܒܥܝ ܦܠܓܝ ܐܘ ܐܬܪܘ. ܟܒܥܝ ܦܠܓܝ ܐܘ ܐܬܪܘ، ܝܢ ܣܬܝܢܐ ܟܒܥܝ ܐܘ ܥܠܡܘ ܗܘܐ ܚܘܬ ܕܡܐ حرب أهلية، ܝܥܢܝ ܐܢܘܫ̈ܐ على أساس ܕܘ ܕܝܢܘ، ܕܘ مذهب، ܕܝ طائفة، ܩܛܠܝ ܚܕܘܕܐ، ܘܟܘܕܥܝܢܐ ܐܚܢܐ ܒܠܒܢܢ غلبة ܫܡܝܥܝܢܐ ܩܘܠܐ ܟܡܝ عجب، ܥܕܬܘܬܐ ܕܠܒܢܢ ܟܥܘܪܠܗ 1,700,000 ܡܫܝܚܝܐ ܘܠܐ ܠܟܥܘܪܠܗ. ܦܐ ܒܚܙܝܬܝܕܝ ܟܘܡܢܘ، ܘܡܕܝ ܕܩܪܝܠܝ ܐܘܢܘ ܕܟܚܘܙܝܢܘ طبعا ܐܘ إنسان، ܐܘ ܡܕܥܝܕܐ ܟܘܬܐ ܡܢ ܟܩܘܪܐ، ܡܢ ܟܚܘܙܐ، ܡܢ ܟܫܘܡܥ. ܦܐ ܐܘ إنسان ܕܚܘܙܐ ܚܕ ܓܒܘ ܒܣ ܕܡܕܥܘ ܝܢ ܡܕܥܘ ܝܐ ܗܢܐ ܛܝܒܐ، ܓܡܫܓܠ ܪܢܝܘ شكل ܡܗܢܐ، ܘܚܕ ܚܘܙܐ غلبة ܪܢܝܐ ܡܫܚܠܦܐ، ܘܗܝ ܡܓܒܐ ܩܘܕܪ ܡܨܪܐ ܒܚܕܘܕܐ ܟܘܡܢܘ ܓܡܘܛܐ القناعة غير شكل ܕܝ قناعة ܕܚܘܙܐ ܚܪܢ. ܡܠܦܢܐ ܣܥܝܕ، ܗܬ ܡܢ ܟܘ ܚܘܙܬ ܒܣܘܪܝܐ ܡܢ ܟܘܐ؟ ܝܥܢܝ ܐܢܐ ܟܘ ܚܘܙܢܘ ܐܘ ܡܕܝ ܕܫܓܝܠܝܢܐ غلبة ܒܝ ܗܬܟܠܝܬܐ ܕܝ ܡܛܟܣܬܐ ܐܬܘܪܝܬܐ ܕܝܡܘܩܪܛܝܬܐ ܝܘ، ܐܚܢܐ ܟܘ ܚܘܙܝܢܐ ܡܕܝ ܕܟܘܐ ܒܣܘܪܝܐ ܩܘܡܐ ܥܡܝܐ، ܙܘܥܐ ܦܘܠܝܛܝܩܝܐ سياسي ܕܟܘ ܛܠܒ ܒܟܝܢܘܬܐ، ܒعدالة، ܒܫܘܚܠܦܐ ܒܚܐܪܘܬܐ، ܗܢܘ طلب ܕܐ ܥܡܐ ܕܟܝܬܘ ܒܣܘܪܝܐ ܝܘ، ܕܘ ܥܡܐ ܕܩܐܡ ܠܣܘܪܝܐ ܝܘ. ܐܘ ܫܘܐܠܐ ܕܐ مؤامرة ܕܟܘܡܝ ܬܫܓܠ ܥܡܗ ܗܢܐ ܫܘܐܠܐ، طبعا ܡܩܡ ܟܠ ܡܕܝ ܕܟܬܘܐ ܘܡܢ ܡܕܝ ܕܗܘܐ ܒܣܘܪܝܐ ܗܘܐ ܐܢܘ على أساس صهيونية ܒܬܪܐ ܘCIA ܒܬܪܐ ܘܡܕܢܢܝ. ܗܬܐ ܫܡܥܢܐ ܬܫܥܝܬܬܐ ܗܢܝ 48 ܫܢ̈ܐ ܘܪܓܝܡܢܘ ܩܕܪ ܡܘܝܣ ܐܘ ܐܕܡܐ ܕܘ ܥܡܐ ܣܘܪܝ، ܒܐ مؤامرة ܬܢܝ ܐܘ ܒܝ ܙܘܚܬܬܐ ܕܡܙܝܥܝ ܗܘܐ ܐܘ ܥܡܐ ܢܘ ܟܠܐ ܟܝܬܘ ܨܘܥܘܬܐ ܡܝ ܠܪܘܠ، ܘܨܘܥܘܬܢܐ ܟܢܐ ܟܡܚܪܩܝ، ܘܨܘܥܘܬܢܐ ܕܟܢܐ ܟܘܡܚܪܒܝ ܐܘ ܐܬܪܝܕܢ. ܐܘ ܐܬܪܢܘ ܢܘܫܐ ܠܐ ܡܚܪܘ ܠܗ غير ܡܘ ܪܓܝܡܢܘ، ܡܘ رژيم ܕܟܝܬܘ ديكتاتوري، ܕܗܘܝ ܠܗ 48 ܫܢ̈ܐ، ܕܠܝܬܘ ܡܦܬܚ ܦܡܘ، ܕܠܝܬܘ ܐܝܩܘܪܘ ܠܘ ܒܪܢܫܘ، ܕܠܝܬܘ ܐܝܩܘܪܘ ܠܐ ܙܕܩ̈ܐ ܕܘ ܒܪܢܫܘ، ܕܠܝܬܘ ܐܝܩܘܪܘ ܠܘ ܡܦܬܚ ܦܡܘ ܠܝ ܚܐܪܘܬܐ ܕܘ ܪܢܝܘ ܟܠܢܐܝܬ، ܘܠܝܬܘ أبدا ܡܘܕܝܢܘܬܐ ܒغير ܥܡܐ، ܒغير ܐܘܡܘܬܐ ܕܟܝܬܘ ܒܣܘܪܝܐ، ܠܝܢ ܟܘܕܥܝܢܐ ܣܘܪܝܐ ܡܘܣܝܩܝܘ، ܙܢܢܝܘܬ ܡܪܕܘܬܐ، ܟܬܝܒܐ ܡܪܕܘܬܐ ܡܫܚܠܦܐ، ܦܐ ܗܢܝ ܟܠܗ ܠܝܬ اعتراف، ܐܠܐ بالعكس، ܐܘ ܪܓܝܡܢܘ ܩܝܡܘ ܝܘ، ܟܠܝܘ ܝܘ ܥܠ إيديولوجيا ܕܟܬܝܘ ܛܘܗܡܢܝܐ، عنصري، عرقي، غلبة racist، ܕܟܘܒܥ ܡܦܫܪ ܐ ܥܡܐ ܕܟܝܬܘ ܒܣܘܪܝܐ ܟܠܗ ܒܝܢܘܬܝܗܝ ܐܘ ܥܡܐ ܐܬܘܪܝܐ ܣܘܪܝܝܐ ܟܠܕܝܐ ܕܟܝܬܘ ܒܣܘܪܝܐ ܘܥܡ ܥܡܐ ܩܠܝܠܘܬܐ ܚܪܢܐ ܟܠܗ. ܦܐ ܐܚܢܐ ܐܘ ܡܕܝ ܕܟܘ ܚܘܙܝܢܐ ܕܟܘܐ ܒܣܘܪܝܐ ܒܫܪܪܐ ܗܝ ܩܘܡܐ ܕܟܡܘ ܦܪܨܘܦܐ ܘܩܘܡܢܐ ܕܝܪܘ، ܘܗܢܝ 10 ܫܢ̈ܐ ܕܗܘܐ ܫܪܪܐ ܐܘ ܡܕܝ ܕܟܡܝ ܐ مؤامرة ܡܕܢܢܝ، ܠܟܡܬܝܩܢܘ ܕܟܝܬܘ ܚܝܠܐ ܒܒܪܝܬܐ ܕܩܘܕܪ ܡܢܚܬ ܟܠ ܝܘܡܐ ܒܐܠܦ̈ܐ ܘܒܡܐܐ ܐܠܦ̈ܐ ܕܒܪܢܫܐ ܠܐ ܗܠܟܐ ܘܕܒܠܐ ܙܘܙ̈ܐ ܘܕܡܪܢ ܚܬܘ، ܘܒܢܘ ܫܢܝ ܕܡܩܒܠܝ ܗܘܟܐ ܕܢܘܚܬܝ ܘܡܩܛܘܠܝ ܒܫܘܩܐ ܒܗܐ ܬܓܠܝܘܬܢܝ. ܠܐܢ ܟܘܕܥܝܢܐ ܐܘ ܡܢܝܘܢܐ ܕܩܛܝ ܠܐ ܦܐܫ ܐܕܝܘܡܐ ܣܘܪܝܐ ܣܕ ܠܟܘܡ ܡܢܟܪܘ، ܐܢܘ ܕܠܙ ܫܦܥ ܐܗ 5000 ܦܪ̈ܨܘܦܐ، ܒ10,000 ܟܢ ܚܒܝܫܐ، ܒ10,000 ܡܗܓܪܐ ܡܘ ܐܬܪܘ، ܟܝܬܘ ܒ2000 ܙܐ ܡܣܟܪܐ ܢܘܫܐ ܠܟܘܕܘ ܗܝܟܘܢܐ ܠܝܬܘ ܐܘܫ ܒܝܠܬܐ ܢܘܫܐ ܡܣܟܪܘ ܝܥܢܝ ܠܬܝܘ ܝܕܝܥܘ. ܦܐ ܐܚܢܐ ܟܘܚܘܙܝܢܐ ܐܘ ܩܘܡܢܘ ܕܟܬܢܐ ܦܠܩܘ ܡܝܢܐ، ܕܚܙܠܢ ܦܠܩܘ ܡܝܢܐ ܗܢܘ ܩܘܡܘ ܕܘ ܥܡܘ ܣܘܪܝܐ ܡܩܒܠܘ ܠܝ ܟܝܢܘܬܐ ܕܟܝܬܘ، ܡܩܒܠܘ ܠܝ عدالة ܕܟܝܬܘ، ܡܩܒܠ ܕܘ ديكتاتورية، ܐܠܐ ܕܟܒܥܝ ܚܝܪܘܬܐ، ܕܟܒܥܝ ܙܕܩܐ ܒܪܢܫܘܝܬܐ، ܘܟܒܥܝ ܐܝ كرامة ܕܘ ܒܪܢܫܘ، ܕܥܪܠܗ ܘܟܠ ܚܐ مواطن سوري ܟܘܫܘܐ ܕܥܘܝܫ ܬܐ ܗܝ ܟܕ ܚܐ ܒܪܢܫܘ ܚܪܢܐ ܒܒܪܝܬܐ ܝܥܢܝ. ܡܠܦܢܘ ܟܕ ܒܓܢܐ ܟܕ ܕܥܪܢܘ ܠܘܫܘ ܠܕܡܪܠܘ ܚܕ ܗܬܘ ܟܕ ܡܛܟܣܬܘ، ܗܕܘܡܐ ܗܬܘ ܝܥܢܝ ܡܫܬܣܘܢܐ ܗܬܘ ܕܘ مجلس وطني سوري، ܕܟܬܝܘ ܚܐ ܘܙܘܥܐ ܘܓܘܫܡܘ ܕمعارضة ܘܪܒܘ. ܠܘ ܩܕܪܬܘ ܒܬܪ ܐܕܝܘܡܐ ܟܐܢ ܟܥܒܪܝܢܐ ܒܘ ܝܘܡܐ ܕ300 ܐܕܝܘܡܐ، 300 ܝܘܡܐ ܬܡ ܗܘܝ ܥܠܘ ܩܘܡܘ ܕܣܘܪܝܐ. ܠܘ ܩܕܪܬܘ ܕܣܝܡܝܬܘ ܡܕܝ ܥܠܘ ܫܠܛܘܢܘܬܘ، ܥܠܘ ܛܘܟܣܘ ܘܥܠܝ ܫܠܛܘܢܘܬܘ؟ ܩܝܘ؟ ܡܬܝܩܢܘ ܟܝܬܘ غلبة ܥܝܠܘܬܘ، ܐܝܕܐ ܫܪܘܪܘ ܝܘ ܡܕܐ ܕܟܘܡܝܬܫܓܠ ܐܝܕܐ مؤامرة، ܐܝܕܐ ܟܝܬܘ ܚܝܠܘܬܘ غلبة ܪܒܐ ܒܬܪܘ ܫܘܚܠܘܦܢܘ، ܡܬܝܩܢܘ ܫܘܚܠܘܦܢܘ ܠܐ ܓܘܪܫ ܗܘܐ ܠܘܟܕ، ܝܥܢܝ ܠܐ ܓܘܪܫ ܗܘܐ غلبة، لأن ܐܘ رژيم ܕܣܘܪܝܐ ܠܐ ܬܝܘ ܩܘܝܬܪ ܡܕ مصر ܘܠܐ ܬܝܘ ܩܘܝܬܪ، ܝܥܢܝ ܟܦܠܐ ܕܘܪܢ ܘܠܐ بغلبة، غلبة، غلبة ܟܪܝܘ، ܐܠܐ بالعكس، لأن ܐܝ ثورة ܕܣܘܪܝܐ، ܐܘ ܩܘܡܘ ܕܣܘܪܝܐ، ܐܘ ܥܡܘ ܕܣܘܪܝܐ، ܕܟܘܠܙܡ ܠܗ ܐܝܩܘܪܘ ܒܫܪܘܪܘ، ܗܢܝ 10 ܝܪ̈ܚܐ ܟܡܓܪܒ ܒܘ ܕܪܒܘ ܕܘ ܫܝܢܘ، ܒܘ ܕܪܒܘ ܕܘ ܫܠܘܡܘ، ܟܘܛܘܠܒ ܒܚܩܐ ܕܐܝܕܐ ܗܘܠܘ ܕܘܗܫ ܟܡܗܘܪ، سلمية ܘسلمية، ܗܘܠܘ ܕܘܗܫ ܟܡܗܘܪ إنه ܐܚܢܐ ܚܐ ܥܡܘܢܐ، ܗܘܠܘ ܕܘܗܫ ܟܡܕܥܝ ܒوحدة، ܘܠܐ ܬܝܘ ܫܪܘܪܘ ܐܫܬܓܠܝܬ ܟܘܡܝܬܫܓܠ إنه ܗܢܝ ܟܦܠܓܝ ܣܘܪܝܐ ܘܟܣܡܝ ܠܗ طوائف ܘܟܕܡܛܝ ܩܪܘܒܘ ܒܘܫܟܠܢܐ ܠܘ. ܦܐ ܐܘ صبر ܕܘ ܥܡܘ ܕܣܘܪܝܐ ܕܟܘܠܙܡ ܡܝܩܪ ܘܗܬܐ ܝܘ ܐܚܢܐ ܟܡܓܪܒܝܢܐ ܗܘܠܘ ܕܘ طلب ܕܘ مجلس وطني ܣܬܗܢܘ ܝܘ، إنه ܐܘ ܩܘܡܝܕܢ ܕܗܘܐ على أساس ܫܠܘܡܘ ܝܘ، ܕܘ ܡܟܡܠ ܒܘ ܫܠܘܡܘ، على أساس ܠܐ ܟܒܥܝܢܐ تدخل عسكري ܡܝ ܠܪܘܠ، ܟܕ ܗܢܟ، ܟܕ غير ܢܘܫܘ ܟܒܥܝ ܐܘ رژيم ܕܣܘܪܝܐ ܡܛܐ ܠܗ ܚܝܠܘܬܘ ܡܝ ܠܪܘܠ ܐܕܝܘܡܐ ܕܟܢܬ ܟܡܚܪܒܝ لجانب ܓܐ مقابل ܕܡ ܬܓܠܝܘܢܢܝ، ܘܟܒܥܝܢܐ ܟܕ ܡܝ، ܟܕ عصابات ܐܝܪܢܘܝܐ، ܟܕ ܐܘ ܓܝܣܘ، ܟܕ ܐܝ ܣܦܝܢܬܘ ܪܘܣܝܬܘ ܕܘܕ ناحية ܠܘ خليج ܬܡܘ، ܝܥܢܝ ܐܘ ܦܪܘܒܘܟܣܝܘܢܢܝ، ܐܬ تهمة ܕܟܘܡܝܬܚܬ ܓܘܝ ܕܝ ܣܩܒ ܠܘ ܐܝܬܘ ܟܘܠܐ، ܟܒܥ ܚܡܫܐ ܠܗ ܡܘ رژيم ܐܘܢܘ ܠܐ ܚܙܐ ܠܝ ܢܘܫܐ ܒܘ ܒܗܠܟܐ، ܕܚܕܢܘ ܗܠܟܐ، ܩܐ داخل ܕܘ إمكان ܕܟܡܥܩܒܢܘ ܠܐ ܚܙܐ ܠܝ ܚܐ ܛܥܢ ܠܗ ܐܘܬܘ ܐܡܪܝܟܝܬܘ ܘܠܐ ܛܥܢ ܠܗ ܐܘܬܘ ܦܪܢܣܝܬܘ ܘܠܐ ܛܥܢ ܠܗ ܐܘܬܘ ܐܢܓܠܝܙܝܬܘ ܒܗܠܟܢܝ ܒܣܘܪܝܐ. ܒܣ ܐܘܢܘ ܚܙܐ ܠܝ غلبة ܕܛܥܢ ܠܗ ܐܘܬܘ ܪܘܣܝܐ ܨܝܢܘܝܐ ܒܗܠܟܢܝ ܕܟܬܢܐ دعم لجن ܐܘ رژيم ديكتاتوري ܕبشار الأسد. ܟܕܘܥܪܢܘ ܫܡܘ ܠܘ ܡܕܐ ܕܘ ܚܘܪܘ ܡܪܠܗ. ܡܪܠܝ ܐܘܢܘ ܒبداية ܝܥܢܝ، وقت ܡܫܓܠܝ، ܡܪܠܝ ܐܘ إنسان ܡܝܟܘ ܟܡܘܝܕ ܐܛܝܒܐ. ܡܝܟܘ ܟܡܘܝܕ ܐܘ ܡܬܥܘ. ܐܘ ܪܢܝܕܐ ܓܬܘܐ مأثرܘ ܒܘ ܓܒܐ. ܐܘܢܘ ܟܚܘܙܝܢܘ غلبة ܓܒܐ. ܐܘܢܘ ܩܘܪܝܢܘ ܐܘ Guardian، ܩܘܪܝܢܘ Nouvel Observateur ܒܘ ܦܪܢܣܐ، ܩܘܪܝܢܘ ܟܢܘܦܩ ܡܢ ܟܢܘܦܩ ܒܐܡܪܝܟܐ. ܟܝܬܘ بروفيسور ܐܫܡܗ Jeremy Salt. بروفيسور ܒܐܢܩܪܐ ܝܘ. ܕܟܘܒܥ ܥܒܕܥ ܐܝ حقيقة ܥܠܝ ܝܪܥܘ، ܐܝ ܫܪܘܪܘܬܘ ܥܠܝ ܝܪܥܘ ܡܢܝܘ، ܟܬܠܗ ܬܪܬܝ، ܗܢܘ، ܝܥܢܝ، ܐܓܪ̈ܝܘܬܐ ܟܬܝܒܝ ܠܗ ܘܒܝܕܥܬܢ، ܟܝ ܒܝܕܘ ܒܝܢܢ. ܚܕܘ ܡܢܝܗܝ ܐܫܡܗ Falsehood and Truth in Syria. ܝܥܢܝ، ܐܕܘܓܠܐ ܘܐܝ ܫܪܘܪܘܬܘ ܒܣܘܪܝܐ، ܘܐܝ ܚܪܝܬܘ، ܐܝ ܚܪܝܬܘ، ܟܘܡܪ The Human Rights, The Road to the Hell. ܐܘ ܕܪܒܘ ܠܝ ܓܗܢܘ. ܐܝ مسألة ܕحقوق ܕܒܪܢܘܫܐ ܕܪܒܘ ܠܝ ܓܗܢܘ ܝܘ. ܟܡܫܓܠ ܟܫܘܪܚ ܒܘܟܐ، ܐܝ ܕܪܒܘ ܡܢ ܟܘܒܥ ܐܘ ܢܬܘ ܘܐܢ ܢܘܫܐ ܕܟܬܢܐ ܚܕܘܪܐ، ܟܒܥܝ ܡܡܛܢ ܣܘܪܝܐ ܠܘ ܕܪܓܘ ܕܗܘܝܘ ܒܠܝܒܝܐ. ܒܠܝܒܝܐ 120,000 ܢܘܫܐ ܒܝܪܝ ܐܙܝ ܩܛܝܠܘܝܐ ܗܒܐ. ܘܐܬܡܠ ܐܬܝ ܠܝ ܥܠܘ Facebook مقطع ܕفيديو، ܟܡܚܘܐ ܡܩܝܣ ܛܠܝܐ ܩܛܝܠ ܘܡܢ ܐܬܝ ܪܝܫܝܐ، ܘܟܝ ܚܙܐ ܠܝ ܐܘܢܘ ܣܘܝܕܘܝܐ، ܣܘܝܕܘܝܐ طبعا ܡܘ ܣܝܡܘܠܘ ܝܥܢܝ. ܡܪܐ ܠܝ ܐܡܝ ܐܚܢܐ أصلا ܟܡܝܢܟܦܝܢܐ ܒحكومة ܕܡܫܕܪ ܠܗ طيارة لجن ܚܘܙܢ ܐܡ مواقع ܕܗܢܝ ܥܠܝ ܝܪܥܘ ܐܘܒܢ ܚܒܪܘ ܠܘ ܢܬܘ ܘܢܬܘ ܐܘܬܐ ܡܢܚܬ ܐܒ ܒܘܡܒܐ. ܥܘܕܘ ܐܘܢܘ ܟܘܒܥܢܘ ܕܘܡܢܘ ܚܡܕ ܥܠܝ مسألة ܕܘ ܫܘܠܘ. ܩܝ ܗܘܠܘ ܥܕܘܠܘ ܩܕܝܪܘ. ܘܩܝ ܟܝܬܘ ܐܢܘ ܐܝ ܐܘܬܘ ܕܡܝܢܐ ܕܘ ܨܝܢ ܘܕܪܘܣܝܐ. ܕܚܘܝܪ ܟܝܟܐ ܪܚܘܩܘ، ܗܘܝ ܠܢ 20 ܫܢ̈ܐ، ܚܕ ܪܝܫܘ ܚܘܟܡܘܐ ܒܪܝܬܘ. ܘܐܝ ܒܪܝܬܬ̈ܐ ܡܘ ܡܕܥܝܕܝ ܕܐܘ مكتب ܙܒܢܘ، ܐܘ ܡܠܦܢܘ ܐܘܡܪ ܠܟ ܠܘܙܡ ܐܘ مكتب ܙܒܢܘ. ܐܘܢܘ ܟܐܡܪܢܘ ܐܘ مكتب ܙܒܢܘ ܐܝ ذاكرة ܕܥܠܡܐ. ܐܝ ذاكرة ܕܥܠܡܐ، ܐܝ ܕܪܒܘ ܐܚܢܢ ܟܬܠܢ ذاكرة، ܡܢܗ ܟܬܠܢ، ܚܕܘ ܡܢܗ ܣܟܘܪܬ ܕܥܘܕܘ ܟܡܣܬܥܡܠܘܬ ܠܗ، ܐܘ مكتب ܙܒܢܘ ܐܝ ܡܢܗ ܕܥܠܡܐ ܝܘ. ܝܥܢܝ ܕالشعوب ܝܘ. ܦܐ ܐܘ إنسان ܕܠܘ ܕܘܥܪ ܠܘ مكتب ܙܒܢܘ، ܠܝܒܗ ܡܘܝܕ، ܡܢ ܕܐܡܪܢܘܟ، ܚܙܝܬܘ ܝܐ ܟܠܝܬܘ مزبوط ܥܠ ܐܘ ܗܢܢܘ. ܦܐ ܐܘܢܘ ܟܐܡܪܢܘ، ܐܘ ܡܕܐ ܕܗܘܝ، ܝܥܢܝ، ܐܘ ܨܝܢ ܘܪܘܣܝܐ ܩܕܝܪܝ ܐܘ ܐܕܝܥܝ ܐܘܥܕܘ ܐܝ ܕܟܬܝܘ ܐܡܪܝܟܐ ܒܥܝܩܘܬܘ ܒܘ اقتصاد ܘܒܓܝܪ ܡܕܘܢܐ. ܦܫܝܠܘ ܒܬܪܝ حروب ܒܐܦܓܢܣܬܢ ܘܒܘ عراق، ܘܒܕܘܓܠܐ ܠܐ ܬܪܝ حروب ܣܝܡܝܠܗ، ܒܕܘܓܠܐ ܣܝܡܢܗ ܘܒܠܦ ܣܡܐ، ܒܠܦ، ܠܐ ܚܝܠܐ ܚܪܢܐ، ܘܥܒܝܪܐ ܐܘ حرب ܕܠܝܒܝܐ ܣܬܢܐ، ܗܘܠܗ ܕܪܘܫܘ ܠܡܢ؟ ܠܘ ܨܝܢ ܘܠܪܘܣܝܐ. إنه ܐܢ أمريكان ܐܘ رژيم ܕܠܘ ܪܚܡܝܠܗ ܓܡܘܚ ܠܗ. ܦܐ ܐܘܢܘ ܟܐܡܪܢܘ ܡܢܝܘ، ܟܐܡܪܢܘ، ܐܘ ܡܕܐ ܕܐܘ رژيم ܠܘ ܩܕܪ، ܟܝܬܘ ܚܕܡܬ ܗܢܘ harmony بين ܐܠܗ ܘܠܐ ܚܝܠܐ ܚܪܢܐ ܕܟܘܠܢ ܐܥܡܐ ܒܐ ܐܝܡܘܬܘ ܡܚܝܕܘܢܐ. ܟܡܝܠܗ ܐܘܥܕܘ ܠܟ ܠܘܙܡ ܣܝܡܘܬܘ ܚܘܬ ܣܡܟܘ ܕܡܝܢܐ ܒܫܢܬܘ ܕ82 ܡܐ إخوان مسلمين ܗܢܘ. ܘܐܘܢܘ ܐܘ ܡܕܐ ܕܟܡܬܥܓܒܢܘ ܐܥܠܗ، ܐܝ ܕܪܒܘ ܩܘܕܪܝܢܐ ܐܚܢܢ ܚܘܕ علمܘ ܐܘܬܘܪܘܝܘ ܣܘܪܝܘܝܘ ܟܠܕܘܝܘ، ܟܘܠܝܢܐ ܥܡܐ إخوان مسلمين. ܝܥܢܝ ܐܘܢܘ ܗܢܘ ܡܕܐ ܫܘܘܠܘ ܪܒܘܝܘ، ܟܬܠܝ على كل program شاب عراقي ܣܡܠܗ ܒܘ ܢܪܘܝܓ ܟܝܒܝ ܐܘܢܘ ܡܫܕܪܢܢ ܚܘܝܘ، ܚܘܙܘܬܘ ܡܢܝܘ ܐܝ خطة ܕܐ إخوان مسلمين، ܟܒܥܝ ܣܝܡܝ ܐܘܪܘܦܐ ܛܝܬܘ، ܘܣܝܡܝ علمܘ ܟܘܠܗ ܕܘܠܐ ܛܝܬܘ. ܘܚܙܝܠܢ ܐܚܢܢ ܡܢ ܗܘܝ ܒܡܨܪ ܘܒܬܘܢܣ ܘܒܠܝܒܝܐ، ܐܐ إخوان مسلمين ܡܛܠܘ. طيب، ܐܘܢܘ ܟܒܥܢ ܡܫܐܠܢ ܡܢܘܟ ܐܬܬ ܫܓܝܠܬ ܥܠ ܪܘܣܝܐ ܘܐܝ ܨܝܢ ܘܐܗ ܚܝܠܘܬܐ ܕܟܘܣܢܕܝ ܐܘ رژيم. ܐܘܢܘ ܟܒܥܢ ܡܫܐܠܢ ܡܢܘܟ، ܡܢܝ ܐܢ ܢܘܩܙ̈ܐ ܕܘ ܚܝܠܘ، نقاط القوة ܕܟܬܠܗ ܐܘ رژيم ܒܚܙܝܬܐ ܕܘܟ، ܟܘܛܪ ܗܘܚܐ ܗܘܠ ܥܕܘ ܕܦܘܝܫ ܥܠ ܪܓܠܘܬܗ ܩܘܝܘ؟ ܗܘܪ، ܟܝܬܘ، ܝܥܢܝ، ܟܝܬܘ ܬܠܘܬܘ ܚܝܠܐ ܠܘ رژيم. ܚܕ ܡܢܝܗܝ ܐܘ علمܘ ܕܡܪܠܗ ܐܥܠܗ ܐܘ ܐܚܘܢܘ إنه موزاييك ܝܘ. نعم. علمܘ موزاييك ܝܘ، ܠܬܝܘ علمܘ ܟܠܗ ܣܢܐ ܕܡܝܢܐ ܘܟܝܟܐ ܕܡܫܝܚܘܝܐ. ܚܘܕ ܗܘܝ ܒܡܨܪ مثلًا. ܝܢ ܣܬܢܐ ܚܘܕ ܗܘܝ ܒܠܝܒܝܐ، ܟܠܗ ܣܢܐ شكل ܚܢܐ ܟܝܬܘ أمازيغ ܒܝܢܬܝܗܝ. نعم. ܫܡܘ. نعم. ܐܘ ܚܘܕ ܬܘܢܣ، ܬܘܢܣ ܟܘܠܗ ܚܕ علمܘ ܝܘ. ܟܒܥܐ ܐܫܡܘ ܕܘܕܘ. ܣܘܪܝܐ موزاييك ܝܘ، ܝܕܝܥܘ ܐܘ وضع ܕܘ موزاييكانܘ. ܦܐ بالأخص ܒܝܘܡܐ ܩܡܘܝܐ، ܐܢܘܫܐ ܟܠܗ ܫܡܝܥܝ، ܒܘ عربي ܟܡܝ ܡܪܗ slogan ܝܥܢܝ، ܡܪܗ هتافات، ܡܪܗ يا مسيحي لبيروت، يا علوي عالتابوت. ܟܡܢܘ، ܗܬܡܠܘܟ إنه ܟܡܝ ܗܘܐ ܗܘܚܐ ܠܐ ܡܫܝܚܝܐ ܘܠܐ علوي، ܒܣ ܐܘ ܫܘܪܘ ܗܢܘ ܝܘ، ܡܢ ܟܘܡܪ ܗܘܐ ܗܘܚܐ، إنه ܐܝ ܣܩܒܠܘܝܘܬܐ ܟܡܘ، ܐܘ رژيم ܒܥܝܢܝ ܐܫܒܝ حديدة ܟܢܦܩܝ ܗܘܐ ܒܝܢ ܕܚܪܐ ܕܡܫܝܚܝܐ ܟܡܝ ܗܘܐ ܗܘܚܐ، ܠܓܡܙܝܥܝ ܗܘܐ ܐܢܘܫܐ. ܬܪܝܨܘ ܝܘ؟ ܐܘ ܡܕܢܘ ܠܬܘ ܬܪܝܨܘ، بدليل ܐܘ ܦܛܪܝܪܟܘ ܕܡܐ ܘܪܢܐ، ܡ 40 ܫܢ̈ܐ ܐܝ ܥܕܬܘ ܡܪܘܢܝܬܘ ܠܘ ܡܫܚܠܦܠܗ ܐܘ ܕܪܒܝܕܐ ܚܘܕ ܐܘܥܕܘ، ܒܬܪ ܡܕܘ ܦܛܪܝܪܟܘ ܕܡܐ ܘܪܢܐ، ܕܡܐ ܪܘܢܘܝܐ، ܐܙܝܘ ܠܦܪܢܣܐ ܘܡܫܓܝܠܗ ܥܡ ܣܪܟܘܙܝ، ܘܗܐ زيارة ܗܢܘ ܗܘܐ، ܗܕܝܐ ܟܠ ܦܛܪܝܪܟܘ ܕܘܬܐ ܚܬܘ ܟܘܙܝܘ ܠܦܪܢܣܐ زيارة رسمية. نعم. ܡ 1000 ܫܢ̈ܐ ܠܕܝܘܡ. نعم. ܦܐ ܒܡܙܝܠܬܝܕܐ ܡܪܠܗ ܚܕ حرف ܝܥܢܝ، ܡܪܠܗ ܐܚܢܢ ܟܙܝܥܝܢܐ ܢܘܦܠ ܐܘ حكم ܕܒܫܪ، ܐܘܬܐ ܡܕܪܒܐ إخوان مسلمين ܙܕ ܩܫܝܢܐ ܡ ܒܫܪ. ܗܘ ܡܘ ܡܪܠܗ ܠܗ، ܐܚܢܢ ܕܡܚܬܝ ܒܝܢ ܠܝ مصلحة ܕܝ ديمقراطية ܘܠܐ ܡܫܝܚܝܐ ܐܚܢܢ ܓܡܕܝܢܐ ܘܓܒܘ ܕܝ ديمقراطية. ܡܘ ܝܘܡܐ ܐܢܘܫܐ ܐܕܝܥܝ ܐܝ مسألة ܡܢܝܘ. ܐܘܥܕܘ ܟܡܚܘܐ ܐܝ ܕܪܒܐ إخوان مسلمين ܡܛܢ ܠܡܨܪ ܘܡܛܢ ܠܬܘܢܣ ܘܡܛܢ ܒܠܝܒܝܐ. طيب. ܘܐܘ ܡܕܐ ܩܡܘܝܐ ܕܣܡܠܗ ܒܠܝܒܝܐ، مصطفى عبد الجليل، ܡܪܠܗ ܐܚܢܢ ܐܘܥܕܘ ܛܘܪܝܢܐ ܓܘܪܘܬܘ 24. ܐܘܠ ܡܕܐ ܕܝ ديمقراطية. ܡܝܩܪܘ سعيد. ܝܐ ܟܝܬܘ غلبة ܡܕܘܢܐ ܘܚܒܪܐ ܟܡܫܓܝܠܝ ܒܘ تاريخ، ܘܟܠܘܙܡ ܕܘܥܪܝܢܐ ܠܘ تاريخ، ܘتاريخ على أساس ܟܡܘܠܦ. ܒܣ ܗܝ ܛܥܝ ܐܘ حرب ܕܘ عراق، ܕܟܘܡܪ ܐܥܠܗ إنه ܒܠܘܦܘܐ، ܐܢ أمريكان ܒܠܘܦܘܐ، ܒܣ حافظ أسد ܡܕܥܡ ܗܘܐ ܠܗ ܐܢ أمريكان ܩܕ ܥܒܝܪܝ ܘܡܚܠܨܝ ܐܘ كويت ܡܘ عراق، ܘܡܘܦܩܝ ܐܘ عراق ܡܘ كويت، ܘܣܡܝ ܐܘ parallel ܕ76 ܠܐ ܟܘܪܕܘܝܐ، ܘܒܘ ܫܟܠܢܘ. ܐܝܢܐ ܩܝܘ ܐܘ رژيمܢܘ ܕܟܡܕܦܥ ܐܥܠܗ ܐܘ ܚܒܪܘ. ܠܟ ܠܘܙܡ ܕܘܥܪܝܢܐ ܠܐ عصريات ܘܠܐ كونسبيراسيونات ܟܘܡܫܓܠ ܐܥܠܝܗܝ، ܐܠܐ ܒ91 ܘܪܓܝܡܢܘܗ ܕܟܡܕܐܦܥ ܥܠ ܐܕܝܘܡܐ ܐܝܕܗ ܒܐܝܕܐ ܥܡ ܐܢ ܐܡܪܝܟܢ̈ܐ ܡܩܒܠ ܕܨܕܡ ܗܘܐ، ܨܕܡ ܗܘܐ ܝܢܐ ܘܕܥܡܗ ܐܢ ܐܡܪܝܟܢ̈ܐ ܕܐܕܝܘܡܐ ܕܟܡܫܓܘܠܝ ܐܥܠܝܗ. ܘܫܘܠܘܗ ܕܐܬܝܢܐ ܠܘܡܕܐ ܕܟܡܬܫܓܠ ܠܗܘܢ ܐܢ إخوان مسلمين ܘܒܥܬ. ܐܕܝܘܡܐ ܩܘܕܪܝܢܐ ܚܠܨܝܢܐ ܡܘ ܫܘܠܢܘܗ، ܐܕܝܘܡܐ ܐܘ ܚܒܪܐ ܕܡܚܬ ܐܝܕܐ ܥܠ ܘܓܕܢܐ ܐܝܕܐ ܕܐܡܪ ܠܝ ܠܝܬܘ محاكم ܕشريعة ܛܥܝܬܘ ܒܓܘ ܕܣܘܪܝܐ. ܐܝܢܐ ܩܝܘܢܘܗ ܟܡܩܒܠܢܘܗ. ܠܘ ܐܕܝܘܡܐ ܟܝܬܘ ܒܣܘܪܝܐ، ܟܡܚܟܘܡܘ ܠܦܘܬ ܩܢܘܢ̈ܐ ܕشريعة، ܕܛܥܝܘܬܘ ܕܘ ܩܘܪܐܢ. ܐܕܝܘܡܐ ܚܕ ܡܫܝܚܝܐ ܕܓܘܪ ܚܕܘ ܛܥܝܬܘ، ܗܝܐ مجبور ܕܗܘܐ ܛܥܝܘ، ܘܐܘ ܡܠ ܕܟܬܠܗ ܟܠܗ ܐܢ نعيمܐ ܕܝ ܛܥܝܬܘ ܓܝܪܬܝ ܠܗ، ܐܝܕܐ ܟܬܘܐ ܓܘܝܪܘ ܡ ܚܕܘ ܡܫܝܚܝܬܘ، ܘܟܬܠܗ نعيمܐ ܡܢܗ، ܐܢ نعيمܐ ܬܝܐ ܠܘ ܩܝܬܐ ܬܡܕܐ، ܘܡܠܬܢܘ ܕܘ ܡܫܝܚܝܢܘ ܟܠܗ ܓܙܠܝ ܛܥܝܬܘ. ܗܢܘ ܫܪܘܪܐ ܝܘ ܣܥܝܕ. ܗܢܝ ܒܣ ܡܫܓܠܢܘ ܥܠ ܐܝܙܘ ܩܬܬܐ ܕشريعة، ܝܥܢܝ، ܗܬܐ ܫܘܠܐ ܕشريعة، ܝܥܢܝ، ܠܙܡ ܩܘܕܪܝܢܐ ܚܠܨܝܢܐ ܡܢܗ، ܐܕܝܘܡܐ ܟܝܬܘ محاكم ܕشريعة ܛܥܝܬܘ ܠܦܘܬ ܐܘ ܩܘܪܐܢ، ܐܕܝܘܡܐ ܒܣܘܪܝܐ. ܘܐܬܝܢܐ ܠܫܘܠܐ ܐܚܪܢܐ ܕܟܝܬܘ ܒܣܘܪܝܐ، 25 ܒܐܓܘܣܛܝ، ܕܡܛܢܘ ܠܒܘܠܐ ܕܘ ܚܒܪܐ، ܠܙܡ ܕܥܢܘ ܡܝܩܡ 80 ܫܢ̈ܐ، ܕܥܢܘ ܡܝܩܡ 80 ܝܘܡܐ. 25 ܒܐܘܒ، بشار الأسد، ܒܝ ܬܘܬܐ ܕܗܘܝ ܠܗ ܥܡ ܪܝܫܘܢܐ ܕܝ ܬܘܕܝܬܘ ܛܥܝܬܘ ܒܘ ܫܡ. ܟܐܡܪ، ܐܝ ܛܥܝܘܬܘ ܘܐܝ ܥܪܒܝܘܬܘ ܬܪܝ ܓܘܫܡܐ ܝܢܐ، ܠܘ ܬܪܝ ܪܘܚܘܬܘ ܝܢܐ ܒܚܕ ܓܘܫܡܐ ܕܠܐ ܟܡܦܠܘܓܝ ܡ ܚܕܘܕܐ. ܦܐ ܗܬܐ بشار ܡܝܪܘ ܠܗ ܟܠܡ ܣܓܠܬܐ، ܐܘܢܘ ܠܐ ܟܐܡܪܢܘ ܫܡܥܢܘ ܘܗܘ ܚܕ ܡܪܗ، ܐܘܢܘ ܟܐܡܪܢܘ بشار ܡܪ ܠܗ ܘܡܬܒܬܢܘ ܠܗ 25 ܒܐܘܒ 2011 ܚܘܙܐ. بشار ܡܡܪ ܠܗ ܥܠ ܐܝ ܛܥܝܬܘ ܥܠ ܐܝ ܥܪܒܝܬܘ. ܗܝܐ ܟܐܡܪ ܐܘ ܚܒܪܐ ܐܘܢܘ ܟܡܥܓܒܢܘ ܐܝ ܕܪܒܐ ܥܡܘ ܐܬܘܪܝܘ، ܣܘܪܝܘܝܘ، ܟܠܕܘܝܘ ܘܠܐ ܡܛܟܣܬܘ ܐܬܘܪܝܬܘ ܕܝܡܘܩܪܛܝܬܘ ܐܝ ܕܪܒܐ ܟܝܒܐ ܥܒܕܘ ܥܡ ܐܢ إخوان مسلمين ܕܟܒܥܝ ܕܡܛܝܢܝ شريعة. ܐܘܢܘ ܟܡܥܓܒܢܘ ܐܢܘ ܚܕ ܟܐܡܪ ܥܠ ܪܘܚܗ ܣܘܪܝܘܝܘ، ܚܕ ܟܐܡܪ ܥܠ ܪܘܚܗ ܐܬܘܪܝܘ، ܚܕ ܟܐܡܪ ܥܠ ܪܘܚܗ ديمقراطي ܘتاريخي، ܐܝ ܕܪܒܐ ܟܝܒܐ ܟܘܠܐ ܥܡ رجيم ܕܟܒܥ ܡܦܫܪ ܐܩܠܝܠܘܬܘ ܕܟܝܬܘ ܒܓܘܗ ܟܠܗ. ܐܘ ܐܝܕܝܘܠܘܓܝ ܕܘ بعث ܒܢܝܘܝܘ ܥܠ ܐܘ تفشير ܕܐ ܥܡܐ ܘܒܢܝܘܝܘ ܥܠ ܐܘ تفشير ܐܝܕܐ ܗܝܐ بالذات ܡܘܚܝܘ ܗܪ ܟܐ ܐܕܝܘܡܐ ܡܫܟܝܚܐ. ܢܫܩ ܠܘ ܥܝܢܘܟ. ܥܕܘ ܐܬܬ ܠܘ ܓܒܝܕܝ. ܐܕܝܘܡܐ ܗܪ ܟܐ ܗܬ ܫܟܝܚܘ. ܦܐ ܚܒܪܘ ܐܚܢܐ ܟܘܕܥܝܢܐ ܗܬ ܐܝ ܕܪܒܐ ܡܗܙܡ ܠܘܟ ܡܘ جيش ܕܣܘܪܝܐ، ܘܐܝ ܕܪܒܐ ܙܘܚ ܠܒܢܢ، ܡ ܠܒܢܢ ܐܙܘܚ ܠܟܢܕܐ، ܡ ܟܢܕܐ ܐܬܬ ܠܪܟܐ. ܐܘܢܐ ܒܣ ܫܘܠܐ ܓܡܫܢܘ. ܐܝ ܕܪܒܐ ܕܟܬ ܠܘܟ ܐܘ تاريخܢܘ، ܕܟܬܘܝܬ ܩܝܕ ܒܘ جيش ܣܘܪܝ، ܘܕܡܗܙܡ ܠܘܟ ܡܢܗ، ܘܕܐܙܘܚ ܠܒܢܢ، ܘܕܥܝܪܬ ܕܐܕܝܘܡܐ ܟܡܕܐܦܥܬ ܥܠ ܐܘ رجيم ܕܟܙܘܚ ܠܣܘܪܝܐ. ܐܚܢܐ ܚܒܪܝܢܐ، جورج حنا، يعقوب حنا، ܩܝܬ ܠܗ عفو، ܕܘܥܪ ܠܣܘܪܝܐ ܒܬܪ 80. ܕܥܪ ܠܣܘܪܝܐ ܗܘܠܘܕܘ ܟܠܗ ܚܒܝܫܘܝܘ. يعقوب حنا شمعون. يعقوب حنا شمعون ܫܒܩܘܢܘ. ܐܝ ܕܪܒܐ ܗܬ ܟܙܘܚ ܠܣܘܪܝܐ ܘܟܡܕܐܦܥܬ ܥܠ ܣܘܪܝܐ ܘܡܗܙܡ ܠܘܟ ܡܘ جيش ܣܘܪܝ، ܟܩܝܬ ܠܘܟ ܐܘ ܡܝܕܢܘ. ܘܐܝ ܕܪܒܐ ܚܒܪܝܢܐ ܕܩܝܬ ܠܗ عفو، ܘܕܠܬܘܐ ܠܘ قائد، ܘܕܠܬܘܐ ܠܘ ܡܗܙܡܘ ܡܝ عسكرية، ܐܝ ܕܪܒܐ ܐܕܝܘܡܐ 28 ܫܢ̈ܐ ܗܫ ܟܠܗ ܒܚܒܘܫܝܘ، ܗܫ ܐܕܝܘܡܐ ܐܘ ܚܒܪܢܘ ܕܝܕܢ ܠܘ ܢܦܩ ܡܚܒܘܫܝܘ. ܐܘܢܘ ܣܥܝܕ، ܟܒܢܘ ܫܒܩܘܢܘ، ܒܣ ܡܕܢܘ ܐܝ مبادرة، ܐܢܐ ܟܠܙܡ ܥܕܘ، ܒܣ ܠܙܡ ܐܘܢܣܬܝ ܕܒܝܬܘ ܠܗ حق ܕܝ ܬܣܡܢܘ، ܝܥܢܝ، ܡܕܒܪܢܘܬܘ ܠܝ ܬܚܪܙܬܘ. ܐܘܢܘ ܟܒܢܘ ܫܐܠܢܘ ܡܢܘܟ، ܟܕ ܠܘ ܥܙܬܟܘ مدارات، طبعا، ܝܥܢܝ، ܩܝ ܗܘ ܚܕ ܟܘ ܡܕܦܥܘܬܘ ܥܠ ܐܘ ܛܘܟܣܘ ܕܣܘܪܝܐ. ܡܢ ܣܡܠܗ ܐܘ ܛܘܟܣܘ ܕܣܘܪܝܐ ܠܘ ܥܡܝܕܢ ܕܟܘ ܪܚܡܝܢܐ ܠܗ؟ ܠܓܢ ܐܚܢܐ ܙܐ ܪܚܡܝܢܐ ܠܗ. ܐܘ ܛܘܟܣܘ ܕܣܘܪܝܐ ܡܕܐ ܛܒܘ ܠܘ ܣܡܠܗ ܠܘ ܥܠܡܘ ܕܣܘܪܝܐ. ܫܡܥ ܠܝ ܒܣ، ܒܣ ܬܪܝ ܠܝ ܕܘܡܢܘ ܡܕܐ. ܦܩܘܕ ܘܙܒܢܘ ܟܘ. ܐܘܢܘ ܠܢܘ ܥܡܘ ܛܘܟܣܘ ܕܣܘܪܝܐ. ܐܢܘ ܠܢܘ ܥܡܘ رجيم. ܐܘܢܘ ܥܡܘ ܘܬܪܘܢܘ ܘܥܡܘ ܥܠܡܘܢܘ. ܠܐ ܟܪܘܚܡܢܘ ܐܘ ܥܠܡܢܘ ܕܟܬܝܘ موزاييك، ܩܘܛܠ ܚܕܘܕܐ، ܘܡܕܐ ܕܐܬܝ ܪܝܫܐ ܕܘ عراق ܠܘ ܟܘܒܥܢܘ ܐܬܝ ܪܝܫܐ ܕܣܘܪܝܐ. ܕܬܪܬܝ، ܕܬܪܬܝ. ܐܘܢܘ ܟܘܕܥܢܘ ܡܢܝܘ ܐܝ نتيجة ܕܗܘܐ ܐܡ ܡܝܕܘܢܢ̈ܐ ܐܩܪܘܒܢ̈ܐ ܓܘܘܢܘ ܕܗܘܢ ܒܣܘܪܝܐ، ܐܝ ܡܢܝܘ ܕܟܡܣܬܦܕ ܡܢܗ، ܟܡܣܬܦܕܝ إخوان مسلمين. ܕܬܠܘܬ. ܐܘܢܘ ܟܘܕ ܟܐܡܪ ܐܘ ܐܚܘܢܘ، إنه ܐܘܢܘ ضابط ܘܝܢܘ ܘܡܗܙܡ ܠܝ ܘܚܟܡܢܘ، ܪܓܠܝ ܠܘ ܕܝܫܘ ܠܣܘܪܝܐ 37 ܫܢ̈ܐ. ܐܝܘ. ܐܫܩܕ ܢܦܩ عفو ܡ بشار، ܠܘ ܡܩܒܠܝ ܝܘܡܘ ܡܐ ܝܘܡܘܢ̈ܐ ܥܠ ܪܘܚܝ، ܕܨܢܘ واسطة ܕܘܥܪܢܘ ܠܣܘܪܝܐ. 37 ܫܢ̈ܐ ܪܓܠܝ ܠܘ ܕܝܫܘ، ܡܐ 73 ܠ2010. ܒܘ ܩܝܬܘ ܕ2010 ܐܙܝܢܘ، ܠܓܢ ܡܣܬܦܕܢܘ ܡܘ عفو ܕܢܦܩ ܡ بشار، ܡܚܬܐ ܠܝ 20 ܝܘܡܐ ܒܘ حبس. ܠܓܢ ܐܘ ܐܚܘܢܘ ܐܘܕܥ ܡܢ ܠܝܒܐ ܥܠ ܐܘ ܘܬܪܝܕܐ ܙܕ ܡܘ ܚܪܢܘܝܘ. ܒܣ ܐܘܢܘ ܠܝܒܝ ܐܝ مصلحة ܕܝ خاصة، ܕܐܘܢܘ ܥܒܪܢܘ ܠܘ حبس، ܛܘܪܝܢܘ ܐܘ ܘܬܪܘ ܘܥܠܡܝܕܐ ܐܙܝܘ تحت ܕܚܬܪ ܐܓܠܘܬܐ. ܘܒܬܪ ܡܕܐ ܓܠܒܐ مهم ܝܘ ܗܢܘ. ܐܝ ܫܬܐ ܕ1972، 71، حافظ الأسد ܐܬܝ، ܡܚܬ ܠܗ دستور ܚܕܬܘ، ܡܚܬ ܠܗ دستور ܚܕܬܘ ܠܫܠܛܢܘܬܘ، ܘܬܠܐ ܠܗ ܟܡܝܠܐ المادة الثالثة، ܕܟܘܡܪ دين رئيس الدولة الإسلام. ܬܠܐ ܠܗ السنة ܕܐܕܝܘܡ ܟܘܢ ܥܡܝܗ ܗܢܐ، ܩܝܡܝ ܥܠ حافظ الأسد ܘܬܒܪܗ ܩܪܥܗ، ܓܒܪܗ ܡܕܥܪ ܢܩܚ ܠܗ ܬܘ المادة الثالثة، دين رئيس الدولة هو الإسلام. ܒܣ ܢܩܚ ܠܗ ܬܘ. ܠܘ ܟܘܐ. ܢܩܚ ܠܗ ܬܘ. ܒܣ ܬܘ ܒܝܠܘܟ ܕܘܪܘ. ܢܩܚ ܠܗ ܬܘ. ܢܩܚ ܠܗ ܬܘ. ديكتاتورية ܕܒܫܪ ܝܐ. ܠܘ، ܠܘ، ܠܐ ديكتاتور. ܡܠܘܟ ܓܠܒܐ ܡܕܘܢܐ ܡܕܥܪ ܠܘܟ ܠܗ، ܐܦܝܟ ܠܘܙܡ ܐܢܐ ܡܕܥܪܢ ܥܠܝܗ. ܠܘ، ܡܕܠܘܟ ܐܘ حق ܩܝܕܘܟ ܘܙܕ ܩܝܕܘܟ ܗܘܠܝ تمام ܡܕܥܪ ܠܘܟ، ܒܣ ܐܢܐ ܗܫ ܠܘ ܡܦܢܝ ܠܘܟ ܐܘ ܫܘܠܐ ܝܕܝ. تفضل. ܩܝ ܐܚܢܐ ܠܘܙܡ ܪܚܡܝܢܐ ܐܘ ܛܘܟܣܐ ܕܒܫܪ الأسد؟ ܐܚܢܐ ܠܟ ܠܘܙܡ ܪܚܡܝܢܐ ܐܘ ܛܘܟܣܐ ܕܒܫܪ الأسد. ܐܚܢܐ ܟܠܘܙܡ ܚܘܙܝܢܐ ܩܝ ܡܘ ܝܘܡܘ ܩܡܘܝܘ ܡܪܗ مطالب، ܗܐ؟ ܠܐ ܟܝܘܚܐ. نعم. ܒܫܪ ܟܘܒܥ ܣܘܝܡ. ܒܫܪ ܒܝܢ ܬܠܘܬܘ ܓܒ̈ܐ، ܬܠܘܬܘ ܚܝܠ̈ܐ ܒܣܘܪܝܐ ܟܝܬܘ. ܐܘ جيش، ܘܗܢܘ عسكر، نعم. ܟܝܬܘ ܐܘ أمن، ܟܡܝܠܐ ܐ مخابرات، ܘܟܝܬܘ ܐܘ بعث. نعم. بقايا البعث ܒܣܘܪܝܐ. ܟܡܐ بقايا البعث؟ ܟܘܒܢܘ بقايا البعث. لأنه ܠܝܬܘ حزب ܒܒܪܝܬܘ ܐܦܝܣ ܡܝ هتلر غير ܡܘ حزب بعث. ܐܘܢܘ ܟܘܡܢܐ ܘܟܘܡܢܐ ܠܘ سفير ܐܘܢܘ. ܘبعث ܗܝܐ ܝܘ ܕܡܪ ܠܗ ܡܦܫܪܝܢܐ ܐ أقليات في بوتقة القومية العربية. نعم. ܘܐܘܢܘ مقابل ܕܝܕܗ ܗܘܝ ܠܝ 50 ܫܢ̈ܐ. ܘܡܘܚܐ ܕفعلي ܡܚܬ ܠܝ ضريبة ܪܒܬܘ ܩܝ ܐܘܢܘ ܠܘܝܢܘ بعثي. دقيقة. ܡܠܦܢܘ سعيد، ܡܝ ܚܣܪܚ ܕܘܢܘ ܟܡܢ ܡܫܢܢܘܟ. ܩܝ ܗܬܘ ܐܝܡܬܐ ܟܣܬܘ ܟܠܢ ܩܐ ܟܡܗܘܪܘܬܘ ܥܠܝܢܐ ܘܛܠܒܘܬܘ ܡܢܢ ܕܟܘܝܢܐ ܠܩܒܠ ܕܘ ܪܓܝܡܢܘ، ܗܘܟܐ ܟܐܣܘ ܝܘ ܥܡܝܢܐ، ܩܝ ܟܘܒܥܘܬܘ ܗܘܟܐ ܐܚܢܐ، ܩܝ ܡܢ ܣܡܠܗ؟ ܒܩܡܝܬܘ ܐܘ ܪܓܝܡܢܘ ܟܐܣܘ ܝܘ ܥܡܝܢܐ ܓܠܒܐ ܕܘܓܠܘ ܪܒܬܘ ܝܘ ܝܥܢܝ. ܐܘ ܪܓܝܡܢܘ ܡܘ ܝܘܡܘ ܕܐܬܝ ܗܘܠ ܠܥܕܘ ܘܚܒܪܘ ܟܘܕܘ ܛܘܘ ܗܝܐ ܚܡܢܝ ܕܢܦܩ ܝܘ. إنه ܒܘܢܘ ܩܘܣܘܡܬܐ 50,000 ܡܘ ܥܡܝܕܢ ܓܠܘܐ ܠܗ ܡܝ ܣܘܪܝܐ. ܗܬܐ ܡܢܝ 48 ܫܢ̈ܐ ܕܥܘܡܪܐ ܕܘ ܪܓܝܡܢܘ ܕܐܬܝ. ܐܝܕ ܐܘ ܪܓܝܡܢܘ ܛܘܘ ܗܘܐ ܐܘ ܥܡܢܘ ܠܡ ܓܠܘܐ ܗܘܐ. ܐܝܕ ܐܘ ܪܓܝܡܢܘ ܛܘܘ ܗܘܐ ܐܝ ܕܪܒܘ ܟܝܒܗ رژيم ܗܘܐ ܛܘܘ ܥܡ ܥܡܘ، ܐܘ ܥܡܘ ܕܠܝܬ ܠܗ ܐܝܬܘܬܘ، ܕܠܝܬ ܠܗ موجودية، وجودية قانونية ܒܘ دستور ܣܘܪܝܐ. ܝܥܢܝ ܡܢ ܐܝ ܕܪܒܘ؟ ܝܥܢܝ ܒܕܘ ܒܢܘ ܗܝܐ ܟܘܡܪ ܒܫܪ ܐܘܢܘ ܥܡ ܒܫܪ ܢܘ ܒܫܪ ܛܘܘ. ܐܘܢܘ ܠܐ ܟܘܒܥܢܘ ܕܗܘܝܢܘ ܥܡ ܒܫܪ ܘܒܫܪ ܕܗܘܐ ܛܘܘ. ܐܘܢܘ ܟܘܒܥܢܘ ܐܘ دستور ܕܣܘܪܝܐ ܘܐܘ ܩܢܘܢܘ ܕܣܘܪܝܐ ܕܗܘܐ ܛܘܘ. ܐܘܢܘ ܟܘܒܥܢܘ ܐܘ دستور ܐܘ ܩܢܘܢܘ ܐܣܘܝܘ ܕܣܘܪܝܐ ܗܝܐ ܚܘܡܐ ܠܝ. ܗܝܐ ܕܡܚܡܐ ܠܝ، ܠܘ ܒܫܪ، ܪܒ ܒܫܪ ܓܕ ܙܐ ܘܓܕܘܬܐ غير ܡܝ ܒܫܪ. ܐܚܢܐ ܟܒܥܝܢܐ ܕܘܬܐ ܠܢ رژيم ܕܟܬܝܘ ܒܢܝܘ ܥܠ ܢܘܡܘܣܐ ܩܢܘܢܘܝܐ ܬܒܝܠܘܝܐ ܕܟܡܚܡܐ ܐܘ ܐܝܩܪܘ ܕܐ ܥܡܐ ܕܟܝܬܘ ܒܣܘܪܝܐ ܟܠܗ. ܐܚܢܐ ܠܬܢܐ ܥܡܢ إخوان مسلمين، ܐܝܬ ܬܗܡܬܐ ܕܪܘܠܬܐ ܐܘ ܚܠܬܐ ܐܘ ܟܠ ܚܕ ܬܘܗܡ ܠܢ ܒܫܟܠ. ܐܚܢܐ ܥܡ ܡܘ ܥܡܐ ܕܣܘܪܝܐ ܝܢܐ، ܘܦܠܩܘ ܡܘ ܥܡܐ ܕܣܘܪܝܐ ܝܢܐ، ܡܘܚܐ ܟܘܠܘܙܡ ܩܝܡܝܢܐ ܥܠ ܪܓܠܘ، ܠܓܢ ܕܘܪܝܢܐ ܐܘ ܪܓܝܡܢܘ ܕܟܬܝܘ ديكتاتوري ܕܗܘܝ ܠܗ 48 ܫܢ̈ܐ ܕܩܛܝܠܐ، ܕܡܢܗܒ ܠܗ، ܕܡܨ ܠܗ ܐܘ ܐܕܡܘ ܕܘ ܐܬܪܘ. ܡܫܓܠܝ ܥܠ ܐܘ فقر ܕܗܘܝ ܒܘ ܐܬܪܘ، ܐܘ فقر ܕܗܘܝ ܒܘ ܐܬܪܘ ܟܝܬܘ سياسية، ܟܠܢܐ ܩܐ سياسة اقتصادية ܒܬܪ ܐܘ فقرܢܘ ܕܟܘܐ. ܐܘ ܬܢܫܝܦܘ ܕܘ ܚܒܘܪ، ܘܩܪܝܘܬܘ ܕܡܢܫܦ ܐܘ ܚܒܘܪ، ܘܩܪܝܘܬܘ ܕܘ ܥܡܝܕܢ ܕܘ ܚܒܘܪ ܕܡܗܓܪ ܠܗ، ܕܡܓܠܘܐ ܠܗ، ܠܬܝܘ ܠܘ ܡܛܪܘ ܠܐܬܝ، ܘܠܬܝܘ ܠܘ ܟܝܘܢܘ catastrophe ܕܘ ܟܝܘܢܘ، ܕܝ طبيعة جزا ܕܘ ܟܝܘܢܘ، ܐܠܘ جزا ܬܢܫܝܦܘ ܕܝ ܥܝܢܘ ܕܘ ܚܒܘܪ، ܒܢܩܘܠܘ ܕܡܝܐ ܕܘ ܚܒܘܪ، ܕܡܢܩܘܠܝ ܠܢ ܐܪܥܘܬܘ ܚܪ̈ܢܐ، ܕܟܬܢܐ ܥܝ ܕܘ رژيم، ܕܡܙܪܚ ܟܬܘܢܘ ܐܦܐ ܘܣܬܪ، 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 ܘܗܬܐ ܟܠܢ ܟܘܕܥܝܢܐ ܠܗ، ܐܝܕ ܐܘ ܚܒܪܘ ܗܘܝ ܠܗ 50 ܫܢ̈ܐ ܠܙܝܘ، ܐܘܢܘ ܟܠ ܫܬܐ ܟܘܙܝܢܘ ܠܣܘܪܝܐ ܟܘܚܙܝܢܘ ܡܢ ܟܘܐ ܒܣܘܪܝܐ، ܡܢ ܠܐ ܟܘܐ ܒܣܘܪܝܐ. ܦܐܡܐ ܕܘܢܢܝ ܐܝ ܕܘܓܠܬܐ ܐܝ ܪܒܬܘܢ والله ܟܝܬܘ فقر، ܘܟܝܬܘ ܐܘ بترول ܕܣܘܪܝܐ، ܢܘܫܐ ܠܐ ܟܘܕܥܝ ܟܘܝܘ، ܘܐܝ ܢܗܝܒܐ ܕܟܝܬܘ ܒܘ ܪܓܝܡܢܘ، ܢܘܫܐ ܠܐ ܟܘܕܥܝ ܟܘܝܘ. ܟܘܬܟ ܡܫܓܠܝ ܢܘ والله ܒܫܪ ܟܘܒܥ ܫܘܚܠܦܢܝ. ܒܫܪ ܗܘܠ ܠܥܕܘ، ܫܘܚܠܦܘ ܚܕ ܠܘ قادر ܣܘܝܡ ܘܠܘ ܣܡܠܗ ܗܘܝ ܠܗ 11 ܫܢ̈ܐ ܒܫܠܛܢܘܬܘ. ܒܫܪ ܗܘܠ ܠܥܕܘ ܗܘܝ ܠܗ 10 ܝܪ̈ܚܐ، ܗܘܠ ܠܥܕܘ ܚܕ مطلبܐ ܕܝ جامعة العربية، إنه ܓܠܘܙܡ ܐܘ ܓܝܣܘ ܡܓܪܫ ܡܫܘܩܘܢܐ ܗܘܐ، ܐܘ ܓܝܣܢܘ ܠܐ ܓܪܫ ܡܫܘܩܘܢܐ، ܠܡ ܢܦܕ ܠܗ، ܒܣ ܟܡܕܓܠ ܥܠ ܐܘ ܥܡܐ ܘܟܡܕܓܠ ܥܠ ܪܘܚܐ ܘܟܡܕܓܠ ܥܠ ܐܘ ܥܡܐ ܕܣܘܪܝܐ. ܐܚܢܐ ܚܕܡܬܐ ܟܣܬܘ ܐܬܘܪܝܬܘ ܕܝܡܘܩܪܛܝܬܘ. ܐܚܢܐ ܦܠܩܘ ܡܘ ܥܡܐ ܕܣܘܪܝܐ ܝܢܐ. ܠܬܢܐ ܠܐ ܥܡܢ إخوان مسلمين، ܘܠܬܢܐ ܠܘ ܥܡ ܦܠܩܘ ܕܥܡܐ. ܐܚܢܐ ܟܘܥܒܕܝܢܐ ܥܡ ܓܪܘܦܐ ܕܚܝܠܘܬܐ ܕܟܒܥܝ ܐܕܝܘܡ ܡܚܘܨܝ ܡܘ ܪܓܝܡܢܘ ܕܡܛܢ رژيم ديمقراطي ܕܟܘܡܘܕܐ ܒܐܝܬܘܬܝܕܢ، ܒܫܟܝܚܘܬܝܕܢ، ܚܕܘܬܝܢܐ. ܐܘܢܘ ܟܢܘ ܫܩܘܢܘ ܥܝܢܐ ܕܘ ܚܒܪܢܘ ܕܟܘܡܫܓܠ ܠܥܕܘ ܓܠܐ ܒܪܟܘ ܕܟܡܕܦܥ ܥܠ ܡܫܝܚܘܝܐ ܕܘ ܡܕܢܚܐ ܡܨܥܘܝܐ ܕܢܦܠ ܡܕܪܕܐ ܕܐܬܐ. ܕܐ ثورة ܐܥܡܝܢܐ ܠܒܓܕܕ، ܐܘ ܝܘܡܐ ܕܦܓܝܪ ܝܥܝ ܕܗܘܬ ܒܓܕܕ. ܘܐܢܐ ܒܢܫܩ ܘܝܢ ܐܘ ܥܝܢܘܬܐ، ܗܪܟܐ ܒܣܛܘܟܗܘܠܡ ܐܘ ܝܘܡܐ ܕܡܗܠܟ ܠܢ ܕܡܗܠܟ ܗܘܐ، ܐܘ ܝܘܡܐ ܕܣܡ ܠܢ ܠܘܡܘܕܐ ܘܟܘܢܦܪܢܣܐ ܒܘ ܦܪܠܡܢܬܘ ܕܣܘܝܕ، ܘܣܡ ܠܢ ܫܘܚܠܘܦܐ ܒܒܪܝܬܘ ܟܠܗ، ܗܠܟܐ ܡܩܒܠ ܕܦܪܓ ܪܚܘ، ܕܘ ܩܛܠܐ ܕܦܪܓ ܪܚܘ، ܕܐ ثورة ܕܗܘܝܐ ܗܘܐ ܐܥܡܝܢܐ، ܘܐܢܐ ܒܢܫܩ ܘܝܢ ܐܘ ܥܝܢܘܬܐ، ܕܙܐ ܗܘܐ ܕܣܡܐ ܬܓܠܝܬܘ ܕܐܡܪ ܐܢܐ ܠܐ ܟܘܒܥܢܐ ܓܘܪܐ ܐܝ ܒܝܟ ܕܡܫܝܚܝܐ ܕܘ ܥܝܪܩ، ܐܝܢܐ ܩܝܘܢܐ ܟܬܘܝܐ ܢܥܡܐ، ܓܙܝܘܐ ܢܥܡܐ ܠܐܗܐ ܗܠܟܢܟ. ܒܣ ܝܐ ܠܐ ܗܘܓܐ ܟܐܡܪ. ܐܗܐ ܗܠܟܐ ܕܣܝܡ ܟܠܗ ܢܦܝܩܝ إنه ܐܚܢܐ ܟܒܥܝܢܐ ܢܛܪܝܢܐ بشار الأسد ܦܘܝܫ ܒܪܝܫܢܐ. ܐܠܗܘ ܣܘܪܝܐ ܘܒܫܐܪ، ܒܣ ܗܢܐ ܣܠܘܓܢܬܐ ܝܢܐ. ܦܐ ܬܪܘܠܘܬܐ ܢܘܫ ܡܙܒܢ ܠܢ مواطنات ܙܬܪ. ܒܣ ܣܥܝܕ، ܡܝܩܪܐ ܡܠܦܢܐ ܣܥܝܕ، ܟܢ ܟܒܥܢܐ ܡܫܥܢܐ ܕܥܒܪܢܐ ܒܘ ܫܘܠܐ ܢܩܗܬܐ ܗܘܟܐ ܒܘ ܠܒܘ، ܝܥܢܝ ܕܘ ܫܘܠܐ. ܡܢ ܝܘ ܐܘ بديل ܕܘ ܪܓܝܡܢܘ، إذا ܐܙܐ ܐܘ ܪܓܝܡܢܘ، ܡܢ ܝܘ ܐܘ بديل؟ ܐܘ بديل ܕܘ ܪܓܝܡܢܘ، بديل ܕرجيم system ܕܓܕܪܘܟܘ على أسس ديمقراطية، ܕܓܡܘܕܐ ܒܘ ܥܡܝܕܢ ܚܕ ܐܘܡܬܘ، ܒܘ ܠܫܢܝܕܐ، ܒܝ ܡܪܕܘܬܝܕܐ، ܒܘ ܟܝܢܝܕܐ، ܒܘ ܬܐܪܝܟܝܕܐ. ܐܘ بديل ܕܘ ܪܓܝܡܢܘ ܓܕܡܘܕܐ ܒܐ ܥܡܐ ܕܟܝܬܘ ܒܣܘܪܝܐ، ܓܕܗܘܝܐ تعددية ܕܐ ܥܡܐ ܕܣܘܪܝܐ، ܟܘܡܫܓܘܠܝ ܥܠ ܣܘܢܢܝ إنه ܕܟܬܢܐ ܣܓܝܘܬܘ، ܒܘ ܙܒܢܘ ܕܐ ܣܘܢܘܐ ܕܟܬܘܐ فارس الخوري ܕܟܬܘܐ ܪܫܢܐ ܕܘܙܝܪ̈ܐ. ܠܐ ܬܘܐ ܒܘ ܙܒܢܘ ܕܘ بحث. ܝܥܢܝ ܟܘܠܙܡ ܐܡܐ ܕܘܢܢܝ ܩܘܕܪܝܢܐ فارس الخوري ܡܫܝܚܝܐ ܗܘܐ ܪܫܢܐ ܕܘܙܝܪ̈ܐ ܒܣܘܪܝܐ ܒܘ ܙܒܢܘ ܕܐ ܣܘܢܘܐ. ܦܐ ܐܚܢܐ ܐܡܐ ܕܘܢܢܝ ܕܟܘܡܫܓܘܠܝܢܐ. ܐܘ بديل ܠܘ ܪܓܝܡܢܘ، بديل ܓܒܘ ܕܗܘܐ على أسس ديمقراطية، ܕܟܘܡܚܬܪܡ ܐܘ ܐܝܩܪܐ ܕܘ ܦܪܨܘܦܐ، ܕܘ ܒܪܢܫܐ. ܠܝܬܢܐ ܚܕ ܡܚܘܪܢܐ ܕܟܬܠܢ ܒܝ ܩܡܫܠܘ، ܡܚܘܪܢܐ ܕܡܬܐ ܟܣ ܐܬܪܝܬܐ ܕܝܡܘܩܪܛܝܬܐ، والله ܗܝ ܟܘܟܘܪܟ ܕܥܒܪ ܠܚܒܘܫܝܐ، ܐܠܐ ܟܘܟܘܪܟ ܕܗܘܐ ܠܗ مصالح، ܐܗܐ ܚܘܪܢܢܝ ܟܠܗ ܟܬܐ ܫܘܓܠܢܐ ܛܒܐ، ܟܠܗ ܟܬܐ ܕܘܟܘܬܐ ܛܒܐ ܛܒܐ ܒܘ مجتمع، ܟܠܗ ܡܝܩܪܐ ܝܢܐ ܪܚܝܡܐ ܝܢܐ، ܒܣ ܡܕܐ ܚܠܬܐ ܗܝܐ ܘܡܕܐ ܕܠܬܐ ܗܝܐ ܐܝ ܚܐܪܘܬܐ ܝܘ، ܘܐܝܩܪܐ ܠܢܦܫܬܐ ܝܘ. ܓܕܘܬܐ ܠܝ ܚܕ ܦܠܩܐ ܕمخابرات ܒܝ ܫܚܛܐ ܓܬܘܪ ܥܪܙ ܕܐ ܚܘܪܢܐ ܘܓܦܘܫ ܠܗ ܝܘ، ܗܬܐ ܐܝ كرامة ܕܘ إنسان، ܗܢܐ ܝܘ رجيم ܕܟܘܡܝܕܐܦܥ ܥܠܗ. ܡܪܟܐ ܟܘܒܥܢܐ ܡܫܥܠܢܐ ܐܘ ܡܠܦܢܐ ܫܘܠܐ، ܡܘ ܫܘܠܐ ܕܝ كرامة ܘܕܝ ܚܐܪܘܬܐ. ܒܫܪܘܛ، ܝܥܢܝ، ܬܪܝܨܐ ܘܚܕ ܛܘܪܐ ܡܝ ܚܐܪܘܬܐ، ܡܝ ܕܝܡܘܩܪܛܝܘܬܐ ܘܡܝ كرامة، ܓܒܢ ܕܘ ܫܝܢܐ ܕܘ أمن ܕܟܝܬܘ ܒܣܘܪܝܐ؟ ܐܘܢܘ ܠܢܘ ܥܡܘ رجيم ܘܡܝܪܘܠܝ. ܘܐܘܢܘ ܕܙܬܡܐ ܒܪܝܬܘ ܟܘܠܗ ܡܬܕܪܢܘ ܡܘ رجيم، ܝܥܢܝ. ܡܬܕܪܢܘ. ܟܡܐ 37 ܐܫܢ̈ܐ. 37 ܐܫܢ̈ܐ ܡܬܕܪܢܘ ܘܒܬܠܝܬܐ ܘܩܬ ܕܐܒܥܢܘ ܐܘܬܐ ܠܝ ܟܝܟܐ ܕعفو ܣܬܝܢܐ، ܡܚܬܐ ܠܝ 20 ܝܘܡܐ، ܥܡܪܝ 67 ܐܫܢ̈ܐ، ܡܚܬܐ ܠܝ ܒܓܘ ܕܐ حبسة. ܦܝܫܬ ܒܘ حبس. 20 ܝܘܡܐ، 14 ܒܫܪܛܐ عسكرية. ܒܬܪ ܡ 37 ܐܫܢ̈ܐ. ܒܬܪ ܡ 37 ܐܫܢ̈ܐ، ܐܙܝܢܘ ܡܣܬܦܕܢܘ ܡܘ عفو ܕܢܦܩ، بشار ܡܘܦܩ ܠܗ ܐܘ عفو، ܘܟܝܬ رجيم ܢܬܝܢܘ، فاسد، corrupt. نعم. ܗܝ ܠܘ ܡܢܦܕ ܠܗ ܐܘ ܡܕܐ ܕبشار ܡܪ ܠܗ، ܡܚܬܐ ܠܝ ܒܘ حبس، ܬܪܠܐ ܠܝ 20 ܝܘܡܐ ܒحبسة ܗܘܠ ܕܢܦܩܢܘ، ܘܒܬܪ ܬܠܬܐ ܝܪ̈ܚܐ ܕܦܝܫܢܘ ܒܣܘܪܝܐ ܡܚܬܘ ܒܘ ܙܘܪ ܢܦܩܢܘ ܡܘ مطار ܝܥܢܝ. ܐܘܢܘ ܐܝ ܡܥܢܝܕܐ، ܠܐ ܒܥܐ ܢܘܫܐ ܡܚܬ ܐܥܠܝ ܕܐܡܪ والله ܢܦܩ ܡܪ ܠܗ ܐܘ ܪܓܝܡܢܘ ܝܐ ܐܘ بعثܢܘ ܝܐ ܐܘ ܦܠܢܢܘ. ܐܘܢܘ ܐܘ ܡܕܐ ܕܟܘܕܥܢܘ، ܟܘܕܥܢܘ ܙܬܡܐ ܡܚܪ̈ܢܐ ܕܟܚܘܙܢ ܒܣ ܩܡܢ ܚܐܪܝܐ. ܟܚܘܙܢ ܩܡܢ ܚܐܪܝܐ إنه ܪܡܚܠ ܓܬܘܐ ديمقراطية، ܐܝ ديمقراطية ܠܚܘܕܐ ܠܘ ܟܬܝܘ، ܐܝ ديمقراطية ܚܘܣ ܚܘܝܘ ܝܘ. ܟܠܘܙܡ ܚܕ ܡܚܢܩ ܒܩܡܝܬܘ، ܒܘܠܥ ܡܝܐ، ܘܣܘܝܡ ܟܠܘܙܡ ܠܗ ܫܬܘ ܘܬܪܬܝ ܘܬܠܘܬܘ ܘܐܪܒܥܐ ܘܚܡܫ. ܘܗܟܐ ܐܢ ܐܗܐ ܚܝܠܘܬܢܝ ܟܒܥܝ ܗܘܐ بشار ܣܘܝܡ ܐܘ ܡܕܐ ܕܡܘܥܕ ܠܗ ܐܝ ܒܐܘ ܝܘܡܐ ܕܝܡܐ ܠܗ ܕܐܬܝ ܒܬܪ ܡܘ ܒܒܘ. ܡܩܡ 11 ܐܫܢ̈ܐ. ܡܩܡ 11 ܐܫܢ̈ܐ، ܟܘܡܢܘܟ ܕܘܒܢ ܗܘܐ ܠܗ فرصة ܠܐ ܟܣܝܡܝ ܗܘܐ ܚܕܘܪܐ. ܚܘܪ ܕܘܡܢܘܟ. ܐܝ ܫܬܘ ܕܐ 2002، ܒܬܪ ܡ 2001، ܗܘܝܘ ܐܝ مسألة ܕنيويورك. ܐܝ مسألة ܕنيويورك، ܥܝܢܐ ܕجورج بوش ܣܡܝܩܝ ܥܠ ܒܪܝܬܘ ܟܘܠܗ ܘܣܡ ܠܗ حرب ܕأفغانستان. 2002 ܣܘܪܝܐ ܟܬܘܐ ܠܗ حق عضوة ܒܘ UN Security Council. ܠܐ ܒܝܥܘ ܗܘܐ ܐܘ غزو ܕܘ عراق، ܬܘܪܐ ܩܪܥܐ ܘܩܪܥܐ ܕفرنسا ܘܩܪܥܐ ܕܪܘܣܝܐ ܘܕܐܚܪ̈ܢܐ ܘܣܡܐ توني بلير ܘجورج بوش ܣܡܐ حرب ܕܘ عراق. ܐܝ ܫܬܘ ܕܐ 2003 ܘ2004، 2003 ܘ2004، ܐܬܢ التهديدات ܠبشار ܥܘܕܘ ܚܠܨܝܢܐ ܡ صدام، ܓܕܘܬܐ دور ܕܝܕܘܟ. 2004 ܢܦܩ قرار ܐܫܡܗ 1559، ܟܢܦܩ ܣܘܪܝܐ ܢܦܩܘ ܡ لبنان. 2005 ܘܩܬ ܣܘܪܝܐ ܠܘ ܢܦܩ ܩܛܠ حريري. 2006 ܐܒܝܥܝ ܡܘܚܢ حزب الله. ܡܢ ܟܠ ܕܡܬ ܝܥܢܝ. ܟܘܒܥܢܘ ܕܘܡܢܘ إنه ܠܘ ܗܘܐ ܠܗ مجال، ܠܘ ܥܠܝܡܢܘ ܠܓܢ، ܠܘ ܗܘܐ ܠܗ فرصة. إجباري ܓܡ ܕܐܦܥ ܥܠ ܬܪܝܨܘ ܣܥܝܕ ܠܘ ܗܘܐ ܠܗ. ܬܪܝܨܘ ܣܥܝܕ ܠܘ ܗܘܐ ܠܗ. ܝܥܢܝ ܐܘ ܫܘܠܘ، ܐܝܢܐ ܩܕ ܐܝ ܡܫܓܠ بعينه ܐܘ ܫܘܠܐ ܕܘ تلفزيون ܕܘܢܝܐ ܘغير تلفزيون ܕܪܒܐ ܘܩܐ ܟܣܝܡܝ ܓܡܪܒܝ ܐܘ ܫܘܠܐ، ܟܣܝܡܝ ܠܗ مؤامرات ܘܟܣܝܡܝ ܗܦܛܐ ܐܗ ܛܦܘܬܢ. ܒܣ ܬܪܝܨܘܝܐ ܐܘ ܚܒܪܐ ܟܐܡܪ ܠܐ ܗܘܟܘ، ܝܥܢܝ، ܐܦܬܘ ܠܘ ܥܠܝܡܢܐ ܕܓܒܪܐ ܬܘܪܨܐ. ܘܫܦܝܪܐ ܘܝܪܝܟܐ ܘܘܣܝܘ ܕܟܐ ܩܘܫܐ ܥܐ ܥܝܢܘܬܐ ܕܐܢ ܢܘܫ̈ܐ ܕܠܐ ܟܐ ܡܢܩܐ. ܘܘܣܝܢܐ ܘܫܦܝܪܢܐ ܒܬܪ 1000 ܐܬܝ ܠܘ ܪܫܐ. ܗܝ ܐܝܠܗ مجال ܗܘܠ ܠܬܪ 2011، ܐܘܕܪ ܬܪ 2011. ܝܥܢܝ ܗܢܝ 11 ܫܢܢ̈ܐ. ܝܥܢܝ ܛܥܛ ܐܘ ܡܕܐ ܕܡܠܝܠܘ؟ ܐܬ ܐܘ ܡܕܐ ܕܟܡܐ ܕܟܘܠܗ ܗܢܐ ܫܦܩܘܢܐ، ܐܬ ܠܐ ܡܪܠܘܟ ܠܐ ܩܛܥܝܢܐ، ܠܐ ܩܛܥ. 2005 ܡܫܬܐܣ إعلان دمشق، ܡܩܪܚܘܢܘܬܐ ܕإعلان دمشق، ܣܩܒܠܝܘܬܐ ܕܟܬܘܐ ܒܓܘ ܕܣܘܪܝܐ، ܡܫܬܐܣܐ ܒܘܫܡ، ܐܛܠܐ ܒܝܕܐ، ܐܢܘ ܕܗܘܐ ܫܘܚܠܦܐ ܕܪܓܘܢܝܐ. ܟܠܝ ܟܝܬܘ ܗܪܟܐ ܐܥܡܝ ܐܘ ܒܝܢܐ ܚܘܬܡܝܐ ܕܘ مؤتمر الأول للمجلس الوطني السوري، بيان ختامي ܕܝܕܗ. ܟܠܝ ܟܡܘܕܐ، ܟܐܡܪ ܐܢܘ ܟܡܘܕܝܢܐ ܒܗܝܝܘܬܐ ܐܘܬܪܝܬܐ، ܗܬ ܟܡܬܝܩܢܬ ܠܗܢܝ ܐܢܘ ܬܪܝܨܘ ܟܬܗܘܐ ܡܘܕܝܢܘܬܐ ܒܘ ܥܐ ميدان ܝܥܢܝ؟ ܚܒܪܐ ܐܝ سياسة ܠܝܬܘ ܐܝܒܐ guarantee ܥܪܒܘܬܐ. ܐܚܢܐ ܟܡܗܝܡܢܝܢܐ ܕܠܐ ܗܘܝܢܐ ܡܫܬܪܟܐ ܒܘ ܐܓܘܢܢܐ ܘܒܘ ܩܘܡܢܐ، ܟܡܐ ܕܠܐ ܩܡܪܝܢܐ. ܐܘ رژيمܢܐ ܟܡܢܟܪܝ ܐܝܬܘܬܝܕܢ، ܟܡܢܟܪܝ ܗܘܝܕܢ. ܠܝܬܠܢ أبداً ܙܕܩܐ ܚܕ، ܬܪܐ ܕܐܡܪ ܠܝ ܚܒܪܐ ܙܕܩܐ ܚܕ ܚܕ ܣܘܪܝܝܐ. ܬܪܐ ܠܐ ܒܬ ܕܐܡܪ ܠܝ ܐܢܘ ܟܬܘܐ ܟܬܠܢ ܕܢܚܘ ܕܐܘܕ ܘܠܐ ܟܬܠܢ وزيرܐ ܘܠܐ ܟܬܠܢ ܐܘܟܐ. ܛܪܩ ܥܙܝܙ ܬܐ معاملة، ܠܐ ܟܡܫܓܢܐ ܐܘܟܐ. ܐܢܐ ܟܡܫܓܢܐ ܐܘ ܚܒܪܢܐ ܬܪܐ ܕܐܬܐ ܕܐܡܪ ܠܝ ܚܕ ܙܕܩܐ ܚܕ ܐܘܡܬܐ ܟܬܠܢ ܒܣܘܪܝܐ، ܐܝܢܐ ܩܐ ܐܢܐ ܟܡܦܩܣܢܐ ܒܫܐ. ܡܢܝ ܙܕܩܐ ܕܝܘܢ ܟܒܥܬ؟ ܒܩܡܝܬܐ ܡܘܕܝܢܘܬܐ ܐܝܒܝ. ܐܢܐ ܐܬܘܪܝܐ ܐܢܐ، ܣܘܪܝܝܐ ܐܢܐ، ܟܠܕܝܐ ܐܢܐ، ܟܠܙܡ ܩܕܪܢܐ ܣܡܢܐ ܐܝ ܗܝܘܬܬܐ ܕܝܕܝ ܕܐܡܪܢܐ ܐܢܐ ܗܢܐ ܐܢܐ. ܐܘ ܙܕܩܐ ܕܟܬܠܝ ܐܕܝܘܡ ܗܪܟܐ ܐܢܐ ܢܘܟܪܝܐ ܐܢܐ ܒܣܘܝܕ، ܒܣ ܟܬܠܝ ܡܘܕܝܢܘܬܐ، ܟܝܬܘ ܡܘܕܝܢܘܬܐ ܐܝܒܝ ܕܦܬܚܢܐ ܐ ܫܘܬܐܣ̈ܐ، ܐ مؤسسات ܕܗܘܢ ܟܠ ܡܕܐ ܪܘܫܡܝܐ ܒܫܡܝ ܕܡܕܦܥܢܐ ܥܠ ܐܝ ܡܪܕܘܬܝܕܝ، ܕܢܛܢܐ ܠܗ، ܕܡܛܘܪܢܐ ܠܗ، ܕܚܘܠܩܢܐ ܠܝ تلفزيون، ܕܚܘܠܩܢܐ ܠܝ ܓܘܕܐ ܕفوتبول، ܕܚܘܠܩܢܐ ܠܝ راديوات، ܐ ܡܕܘܢܢܝ ܟܬܠܢ ܒܣܘܝܕ ولو ܠܬܢܐ ܣܘܝܕܝܐ. ولو ܠܬܢܐ ܣܘܝܕܝܐ، ܟܬܠܢ ܐ ܡܕܘܢܢܝ ܐܕܝܘܡ ܒܣܘܝܕ. ܐܘ ܡܕܢܐ ܡܚܩ ܕܝܕܝ ܝܘ، إذا ܟܐܡܪ ܫܪܪܐ ܣܘܪܝܐ ܡܕܠܐ ܐܫܡܐ ܡܢܝܢܐ ܘܟܐ ܗܘܟܐ ܝܘ. ܣܘܪܝܐ ܡܕܠܐ ܐܫܡܐ ܡܢܝܢܐ، ܬܪܐ ܐܗܘ ܣܘܪܝܐ ܡܘܕܝܢܘܬܐ ܐܝܒܝܢܐ ܐܢܘ ܐܚܢܐ ܥܡܢܐ، ܟܬܠܢ ܐܘ ܚܩܝܕܢ ܐܘ ܫܪܫܢܝܐ، ܟܬܠܢ ܐܚܢܐ ܐܘܡܬܐ، ܟܬܠܢ ܐ ܙܕܩܢܝ ܕܝܕܢ ܟܠ ܚܕ ܐܘܡܬܢܝܐ. ܬܘܕܝ ܡܝܩܪܐ ܣܥܝܕ. ܡܝܩܪܐ ܨܠܝܒܐ ܡܘܪܕ. ܡܚܣ ܠܝ ܒܝܫ ܓܠܝܬܘܟ ܟܐ ܙܝܥܬ ܐܘ ܟܝܬܘ ܙܘܥܬܐ ܒܝܢ ܕܘ ܥܐ ميدان، ܗܬ ܟܐ ܥܟܣܬ ܠܗ، ܟܐ ܗܘܦܟܬ ܠܗ، ܝܥܢܝ. ܡܬܝܐ ܘܡܩܪܕܝܐ. ܥܠ ܐܘ ܡܕܐ ܕܟܡܬ ܐܢܘ ܐܝ ܙܘܥܬܐ موجود ܝܘ ܡܐ إخوان مسلمين. ܠܐ ܟܡܬܝܩܢܐ ܡܐ ܥܠܡ̈ܐ ܐܚܪ̈ܢܐ، ܟܐܡܪܢܐ ܐܟ ܟܘܪܕܝܐ ܢܦܝܩܝ، ܚܘܬ ܟܡܝ ܒܘ ܥܡܘܝܐ ܫܗܪܙܐ ܢܦܝܩܝ، ܓܪܝܫܐ ܚܙܠܗ، ܓܪܝܫܝ ܡܘ مجلسانا، ܝܥܢܝ 90% ܡܢܝܗܝ ܓܪܝܫܝ، ܦܝܫܝ ܟܝܬܘ أقلية. ܐܝܢܐ مجلس؟ ܐܟ ܟܘܪܕܝܐ ܕܟܡܝܠܗ المجلس ܕܒܪܗܢ ܓܠܝܘܢ. ܓܪܝܫܝ ܡܝܢܗ. ܟܕ ܬܡܘܢ ܗܝܫ. ܠܐ ܟܠܗ، ܠܐ، قسم ܢܥܝܡܐ ܡܢܢܗ ܐܥܡܝܐ. ܘܟܝܒܝ ܡܐܟܕܢܘܟ، ܒܪܗܢ ܓܠܝܘܢ ܢܦܩ ܡܐ ܣܘܪܝܐ، ܡܝܕܐ ܕܡܨܥܪ ܠܗ ܠܡܚܡܕ. ܓܒܝܪ ܢܦܩ ܡܐ ܣܘܪܝܐ. عجايب ܐܝ ܕܪܒܐ ܗܝܐ ܘمراقب عام ܕܐ إخوان مسلمين ܟܦܐ ܗܘܢ ܒܐܝܕܐ ܕܚܕܘ. 20 مليون يورو عابر ܠܟܣܬܐ عن طريق ܕܥܙܡܝ ܒܫܪܐ ܡܘ ܐܡܝܪܘܬ ܩܛܪ. ܘܐܘܢܐ ܐܘ ܡܕܢܐ ܟܡܫܓܢܐ، ܠܐ ܡܓܒܝ ܟܐܡܪܢܐ، ܘܐܘܢܐ ܝܘܡܐ ܡܐ ܝܘܡܐ، ܠܐ ܡܕܦܥ ܠܝ ܥܠ ܐܘ رژيم، ܠܐ ܡܕܦܥ ܠܝ ܥܠ ܐܘ ܛܘܟܣܐ، ܡܪܠܘܟ ܗܬ، ܘܠܐ ܟܡܕܦܥܢܐ ܝܘܡܐ ܐܚܪܢܐ. ܐܘܢܐ ܙܝܕ ܡܝܢܐ ܟܐܒܥܢܐ ديمقراطية ܒܣܘܪܝܐ، ܟܐܒܥܢܐ ܡܬ ܠܗ ܐܘ فساد ܡܐ ܣܘܪܝܐ، ܟܐܒܥܢܐ ܡܬ ܠܗ ܐܘ بعث ܠܐ ܐܢܘ ܬܘܠܝܢܐ ܠܗ، ܗܘܐ ܚܘܬܐ ܚܘܬ ܐܝ ܐܝܕܐ ܠܐ ܦܐܫ ܠܗ ܥܠ ܪܝܫܐ ܕܘ ܥܠܡܐ. ܒܣ ܡܢܝܘ، ܒܫܪ ܠܐ ܝܒܐ ܠܚܘܕܐ ܣܘܝ ܡܕܐ، ܡܠܪܘܠ ܐ راكيتا ܕܟܘܬܢ ܐܥܠܗ، ܡܠܘܓܠ ܟܝܬܘ ܬܠܬܐ مواقع ܕقوة، ܐܘ بعث ܡܪܠܝ، ܐܘ أمن، ܘܐܘ عسكر، ܦܠܐ ܬܝܘ ܗܝܐ ܠܚܘܕܐ ܕܟܝܒܐ ܐ ܡܕܢܐ ܣܘܝ ܡܐ. ܡܝܩܪܐ ܣܥܝܕ، ܟܐܒܥܢܐ ܡܫܐܠܢܘܟ ܡܫܐܠܝ ܡܘ ܡܠܦܢܐ. ܐܝ ܕܪܒܐ ܐܢܝ ܣܘܪܐ ܕܬܟܘ ܥܡ ܩܘܪܕܝܐ، ܥܡ ܥܫܪܝܬܐ ܕܥܪܒ. ܒܘ مجلس وطني ܟܝܬܘ ܫܒܥܐ ܓܘܫܡܢ̈ܐ ܕܡܫܬܐܣܐ مجلس وطني ܝܢ. نعم. ܚܕ ܡܢܗ ܡܬܟܣ ܐܬܘܪܝܬܐ ܕܝܡܘܩܪܛܝܬܐ ܝܘ، ܟܝܬܘ ܦܪܩܐ ܕܟܘܪܕܝܐ، ܟܝܬܘ ܠܝܒܪܠ، ܟܝܬܘ ܣܡܘܠܝܐ، ܘܟܝܬܘ ܐܢ إخوان مسلمين. ܐܢ إخوان مسلمين ܡܩܒܠ ܠܗ ܒܫܪܛܐ ܕܘܚܕ ܒܘ conference ܩܡܘܝܐ ܐܢ ܣܘܪܝܐ ܓܬܘܝܐ ܐܬܪܐ model، ܓܬܘܐ ܒܐ ܡܥܒܕܝܢܘܬܐ ܒܣܒܘܬܐ ܟܘܪܕܝܬܐ، ܒܣܒܘܬܐ ܐܬܘܪܝܬܐ ܣܘܪܝܝܬܐ، ܐܙܕ ܩܐ ܕܘ ܥܡܢܐ ܓܡܝܬܩܒܠܝ، ܐܬܪܐ ܓܬܘܐ ܓܡܝܩܪ، ܐܙܕ ܩܐ ܕܘ ܒܪܢܫܐ ܘܐܙܕ ܩܐ ܕܝܬܐ. ܗܢܐ ܐܘ دستور، ܐܘ بديل ܕܘ دستور، ܕܟܕܡܛܐ ܐܘ مجلس وطني ܠܣܘܪܝܐ بديل ܥܠ دستور ܐܕܝܘܡܐ ܕܟܡܢܟܪ ܟܠ ܡܕܐ ܕܟܬܝܐ غير ܡܐ عربي. ܐܢܐ ܫܒܩܢܐ ܡܠܦܢܐ ܐܢܐ ܗܪܟܐ ܒܣܘܝܕ. ܐܝܘܐ ܠܝܬܐ ܕܝ ܡܕܪܫܬܐ ܣܘܝܕܝܬܐ، ܡܢܝܐ، ܐܢ ܕܡܩܝܡܐ مواطن شريف ܘܕܡܚܬܪܡ ܐܙܕ ܩܐ ܕܘ ܒܪܢܫܐ ܘܕܗܘ ܕܚܕܡ ܐܝ ܕܝܡܘܩܪܛܝܘܬܐ ܘܫܘܫܛܐ ܕܝ ܕܝܡܘܩܪܛܝܘܬܐ. ܐܝ مهمة ܕܝ ܡܕܪܫܬܐ ܒܣܘܪܝܐ ܡܢܝܐ، ܕܡܩܝܡܐ جيل بحثي عربي فقط. ܡܦܫܪ ܐܗܐ ܥܡܐ ܕܩܫܥ ܐܗܐ ܐܡܘܬܐ. ܗܕܐ ܐܘ ܪܓܝܡܢܐ ܕܟܒܥܝܢܐ ܐܚܢܐ ܚܠܨܝܢܐ ܡܢܗ. ܗܝܐ ܐܘܕܘ ܐܝܕܪ ܒܡܦܩܠܐ ܠܗ فتوى، ܐܢ على أساس ܒܐ ܐܘ رژيم ܕܪܙܐ ܒܣ ܒܫܐܪ ܕܪܦܘܝܫ. ܡܐ ܒܫܐܪ أصلاً ܕܗܘܝܐ ܗܘܐ غلبة، ܕܗܘܝܐ ܗܘܐ ܦܪܝܫܐ ܡܘ رژيم، ܕܗܘܝܐ ܗܘܐ ܦܪܝܫܐ ܡܘ رژيم، ܐܝܢܐ ܩܕ ܛܠܝܒ ܒܫܘܚܠܦܐ ܡܢܗ، ܓܣܡ ܘܠܗ. ܐܚܢܐ ܟܕ ܡܛܟܣܬܐ ܠܘܟ ܡܫܓܢܐ ܥܠ غير. ܐܚܢܐ ܟܕ ܡܛܟܣܬܐ ܐܬܘܪܝܬܐ ܕܝܡܘܩܪܛܝܬܐ، ܚܒܪܐ ܡܠܦܢܐ ܓܒܪܝܐܝܠ ܡܘܫܐ ܡܫܬܠܡ ܕܝ ܡܛܟܣܬܐ ܐܬܘܪܝܬܐ ܕܝܡܘܩܪܛܝܬܐ. ܢܦܩ ܦܬܝܚܐ ܐܡܪ ܠܗ ܒܘ عربي، ܒܘ ܣܘܪܝܝܐ، ܠܒܪܝܬܐ ܟܠܗ. ܐܚܢܐ ܟܕܥܝܢܐ دكتور بشار الأسد، ܕܡܘܝܕ مبادرة شخصية ܕܩܪܐ ܠمؤتمر ܐܘܡܬܢܝܐ ܘܡܬܢܝܐ ܒܣܘܪܝܐ، ܠمواطنين ܟܠܗ ܠܓܢ ܕܡܝܢܩܫ ܘܡܝܫܚܠܦ ܐܝ ܕܪܒܐ ܟܝܒܢ ܕܡܛܝܢܐ دستور ديمقراطي ܘܐܝ ܕܪܒܐ ܟܝܒܢ ܡܫܚܠܦܝܢܐ ܘܐܫܘܚܠܦܢܐ ܕܟܠܬܐ ܒܣܘܪܝܐ. ܒܣ ܠܘܣܡ ܠܗ ܗܘܟܐ ܡܢ ܐܡܪ ܠܗ ܐܢ ܗܢܝ إرهابيين ܓܠܘܙܡ ܩܛܠܝ، ܗܢܝ سلفيين ܓܠܘܙܡ ܩܛܠܝ، ܗܢܝ إخوان ܠܟܘܕܢܐ ܓܠܘܙܡ ܕܥܘܒܝ، ܘܐܘܕܘ نفس ܕܘ ܡܕܐ ܗܫ ܒܫܬܓܠܝܐ ܬܢܝ، ܗܢܐ ܒܫܐܪ ܟܡܫܓܠܐ، ܠܐ ܐܘ رژيم ܟܡܫܓܠܐ، ܠܐ ܒܐ ܢܫ̈ܐ ܐܘܬܐ ܕܘܬܐ ܕمدافع ܥܠ حد ܟܬܝܐ ܒܘ مركز ܕܝ قوة، ܕܐܡܪ والله ܗܝܐ ܠܐ ܬܘܐ ܠܗ ܚܛܝܬܐ ܠܘ، ܗܝܐ ܐܘ ܚܛܘܝܐ ܪܒܐ ܗܝܐ. ܒܝ حالة ܕܘܝܬܐ ܚܪܫܬܐ ܟܘܒܢܐ ܡܬܪܝܟܘ، ضيفܝܕܝ ܡܝܩܪܐ، ܘܟܘܒܢܐ ܕغلبة ܕܡܢܘ ܬܘܕܝ ܐܠܟܘ ܠܘܣܘ ܘܕܢܐ ܐܘܟܐ ܫܦܝܪܐ ܘܡܝܩܪܐ ܕܗܘܝ، ܟܛܠܒܢܐ ܡܐܠܗܐ، ܐܢ ܐܘ ܥܡܝܕܢ ܟܠܢ ܩܕ ܡܫܓܠܐ ܡܚܕܕܐ ܗܘܟܐ ܒܘ ܫܘܝܢܐ ܡܫܓܠܝܢܐ ܡܚܕܕܐ غلبة ܛܘܒܐ ܟܬܘܝܐ ܢܩܝܐ. ܟܘܒܢܐ ܡܬܪܝܟܘ ضيفܝܕܝ ܡܝܩܪܐ، ܡܠܦܢܐ ܣܥܝܕ ܘܡܠܦܢܐ ܨܠܝܒܐ. ܕܡܝܬܘ ܠܝ ܐܝ ܚܝܪܬܬܟܘ ܠܣܘܪܝܐ ܕܪܡܚܠ ܐܝ ܕܪܒܐ ܟܬܘܝܐ. ܡܠܦܢܐ ܣܥܝܕ، ܐܝ ܕܪܒܐ ܟܚܘܙܬ ܣܘܪܝܐ، ܐܝ ܕܪܒܐ ܟܬܘܝܐ، ܒܬܪ ܡܘ ܦܠܩܢܐ ܒܣ ܒܘܕܢܐ ܡܠܦܢܐ ܨܠܝܒܐ ܡܩܡ. ܒܫܐܪ ܓܣܘܝܡ ܐܘ reform ܟܘܡܢܘ ܐܢܐ guarantee ܠܘ ܡܕܐ ܕܟܒܥܝܢܐ ܠܗܘܐ reform ܒܣܘܪܝܐ ܠܝܬܘ غير ܒܫܐܪ. ܣܒܒ ܚܕ، ܡܝܕܐ ܕܘ مجلس وطني ܕܟܡܝܠܗ، ܐܘ مجلس ܕܐܣܛܢܒܘܠ، ܕܟܬܝܘ ܥܠ ܪܝܫܗ ܒܪܗܢ ܓܠܝܘܢ، حتى ܐܝ ܡܣܩܒܠܘܢܝܬܐ ܕܟܬܝܘ ܠܐܘܠ ܒܓܘ ܕܘ ܐܬܪܐ، ܠܟ ܡܩܒܠܘ ܐܝܒܗ، ܠܘ ܩܕܝܪܝ ܐܘܬܢ ܠܚܕܘܝܐ ܥܡ ܚܕܘܕܐ. ܐܝ مسألة ܒܠܟܝ ܡܛܘܠܐ، ܓܡܝܕܘ ܫܬܐ، ܘܒܠܟܝ 2 ܫܢ̈ܐ، ܘܒܠܟܝ 3 ܫܢ̈ܐ. ܐܗܐ إخوان مسلمين ܘܝܘܡܐ ܕܩܝܡܝ ܥܠ ܐܘ ܒܒܝܕܐ، ܒܬ 78 ܒܠܝܫܐ، ܚܪܝܬܐ ܒܬ 82. نفس ܕܥܕܘ، ܛܝܩܝ ܗܘܐ ܐܘ ܡܦܓܪܝ ܗܘܐ، ܡܚܬܝ ܗܘܐ ܦܪܩܘܥܐ ܒܟܠ ܕܘܟܬܐ، ܟܠ ܡܕܐ ܕܗܘܝ مشاكل ܗܘܝ ܗܘܐ. معلوم ܐܘ ܥܕܘ ܓܬܘܝ طبعاً، ܒܬܪ ܡܝ ܡܣܐ ܣܘܪܝܐ ܕܪܡܚܠ، ܠܘ ܟܝܘܟܘ ܣܘܪܝܐ ܕܐܬܡܠ، ܐܘ بعث ܓܬ ܡܬܠܘܝܘ ܐܝܕܗ، ܘܐܘܢܘ أول ܚܕ ܕܐܝܕܗ ܕܘ بعث ܗܘܝܘ، أول ܚܕ ܡܣܩܒܠܘܢܐ، ܐܘܢܘ ܟܬܘܝܢܘ مقابل ܕܒܫܐܪ ܘغير ܒܫܐܪ، ܘܒܫܐܪ ܠܟ ܦܘܝܫ على طول، ܒܫܐܪ ܐܘ ܥܕܘ ܟܒܥܝܢܐ ܡܝܢܕ، ܐܚܢܐ ܟܚܘܙܝܢܐ ܠܗ guarantee ܐܘ جيش ܟܫܘܡܥ ܚܒܪܗ، ܘأمن ܟܫܘܡܥ ܚܒܪܗ، ܘܟܬܠܗ شعبية ܒܘ شارع، ܟܢܘܚ ܒܡܠܝܘܢܐ ܢܘܫ̈ܐ ܟܘ ܢܥܡܐ. فܐܚܢܐ ܟܬܠܢ guarantee ܐܢ ܐܘ ܙܠܡܢܘ ܛܪܝܪܢ ܣܘܡ ܐܗܐ reform، ܘܒܬܪ ܛܘ ܙܐ ܐܠܗܐ ܥܡܐ، ܘܐܘ ܡܕܐ ܕܟܬܘܝܐ ܒܣܘܪܝܐ ܒܬܪ ܐܠܗܐ. ܐܚܢܐ ܟܚܘܙܝܢܐ ܣܘܪܝܐ ܕܪܡܚܠ، ܐܘ شعب، ܐܘ ܥܡܐ ܕܣܘܪܝܐ إرادة ܕܡܚܘܐ ܠܗ ܒܘ ܨܒܝܢܝܕܐ ܒܐ 10 ܝܪ̈ܚܢܝ. ܕܠܐܬܝ ܠܐ تحريك، ܕܠܐܬܝ ܠܝ فتنة، ܘܕܠܐܬܝ ܠܘ فساد ܕܘ رژيم ܕܩܘܝܬ ܒܚܕܘܕܐ، لأن ܐܘ رژيم ܓܪܒ ܠܗ ܒغلبة ܕܟܘܬܐ ܕܣܘܝܡ حرب أهلي طائفي ܒܘܝܢ ܣܘܪܝܐ. ܠܐ ܬܘܐ ܡܐ غلبة، ܐܬܡܠ ܗܘܐ، ܡܩܡ ܬܪܝ ܝܘܡܐ ܗܓܝܡܝ، ܬܪܝ ܠܗ ܐܡ ܡܪܙܘܬܐ، ܐܡ مخابرات ܐܝܕܗ ܗܓܡܝ ܥܠ ܐܘ مكتب ܕܝ ܡܛܟܣܬܐ ܕܝܡܘܩܪܛܝܬܐ ܐܬܘܪܝܬܐ ܕܣܘܝܡ فساد ܒܝܢ ܒܩܡܝܫܠܘ. ܐܚܢܐ ܟܚܘܙܝܢܐ ܐܝ ܐܘܝܘܬܐ ܕܟܝܬܐ ܒܝܢ ܥܡܐ ܕܣܘܪܝܐ. ܐܝ ܚܒܪܘܬܐ ܕܟܝܬܐ ܒܝ ܣܩܒܠܝܘܬܐ ܕܣܘܪܝܐ. ܗܝܐ ܟܡܫܓܠܝ ܒܣ ܒܘܪܗܢ ܥܠ ܓܠܝܘܢ ܒܣ ܟܡܝܟܝܣܠ ܕذاكر ܐܝܫ ܡܬܚܒܪܐ ܐܒܠܚܕ ܓܠܘ ܣܛܝܦܐ، ܕܟܬܝܐ ܗܝܣܬܐ ܒܘ مكتب تنفيذي ܕܘ ܡܓܠܣܢܐ ܘܕܟܬܝܐ ܚܡܐ ܒܪܝ ܕܘ ܥܡܐ ܘܕܟܬܝܐ ܚܡܐ ܡܛܟܣܬܐ. ܐܢܐ ܟܡܝܢܟܦܢܐ ܗܘܐ ܥܡ إخوان مسلمين، ܡܘܩܠ ܟܕܘܟ. ܐܢܐ ܟܡܝܢܟܦܢܐ ܚܕ ܗܘܬܘܟ ܕܟܡܕܦܥܬ ܥܠ رجيم ܕܟܩܛܠ ܐܘ ܥܡܝܕܐ، ܕܟܩܛܠ ܐܘ ܥܡܝܕܐ ܥܠ بشار أسد، ܕܟܩܛܠ ܐܘ ܥܡܝܕܐ ܘܕܟܗܘܠ، ܕܟܩܘܝܕ party ܘܕܟܩܘܝܕ دولة، ܕܟܡܦܫܪܐ ܐܘ ܥܡܝܕܘܟ ܐܘ ܐܣܣܝܕܐ ܡܘ ܐܣܣܘ. ܐܢܐ ܟܡܬܥܘܢܐ ܥܡ إخوان مسلمين، ܡܬܥܘܢܐ ܥܡ ܡܘ ܫܝܕܐ ܠܓܢ ܡܛܝܢܐ ܠܙܕܩܐ ܕܝܘܡ ܬܝܕܝ. ܗܬ ܠܐ ܟܡܬܥܘܢܬ ܥܡ إخوان مسلمين ܠܓܢ ܢܛܪܬ بشار. ܐܘ فرق ܗܪ ܟܝܐ. ܐܢܐ ܟܡܬܥܘܢܐ ܥܡ إخوان مسلمين، ܠܐ ܠܓܢ ܢܛܪܢܐ بشار، ܐܠܐ ܠܓܢ ܢܛܪܢܐ ܐܙܕܩܐ ܕܝܘܡ ܬܝܕܝ ܘܕܘ ܥܡܝܕܝ ܘܐܘ ܥܡܝܕܝ ܕܥܝܫ ܒكرامة ܣܘܪܝܐ ܘܗܬܐ ܣܘܪܝܐ ܪܡܚܠ ܕܒܬܘܝܐ. ܬܘܕܝ ܣܓܝ ܡܝܩܪܐ سعيد يلدز ܘܡܝܩܪܐ صليبة مراد، ܬܘܕܝ ܣܓܝ ܕܗܘܝܬܘ ܥܡܝ ܐܕܝܘܡ ܕܝܦܝܕܝ ܒܬܚܪܙܬܬܐ، ܘܬܘܕܝ ܐܠܟܘ ܚܙܝ̈ܐ ܡܝܩܪ̈ܐ، ܗܘܠ ܕܚܙܝܢܐ ܚܕܕܐ ܒܬܚܪܙܬܐ ܚܪܬܐ، ܦܘܫܘ ܡܫܠܡܐ.